ནང་པའི་གཞུང་ང་ཐོས་བསམ་སློབ་གཉེར་མཛད་མཁན། དེ་ནང་ན་ད་དམིགས་བསལ་ལས་ཐེག་པ་ཆེན་པོའི་ཆོས་ལ་ཡ་ཨེ་ནེ་དད་པ་ནང་གུས་པ་དོན་གཉེར་ཤུགས་ཆེན་མོ་མཛད་མཁན་ནི་ལ་དྭགས་པ་བསོད་ནམས་ཅན་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་མདང་ནས་ངས་ཞུ་བ་ཙོགས་ལ་ང་དང་ནང་པ་སངས་རྒྱས་པའི་ཆོས་ལ་ཡ་དད་པ་ཡོད་མཁན་མང་པོ་ནོག། ནང་པ་སངས་རྒྱས་པའི་ཆོས་ཉམས་ལེན་མཛད་མཁན་མ་ནེ་མང་པོ་ནོག། དེ་ནང་ནས་ཡང་མང་པོ་ཞིག་གིས་རང་སྐྱིད་པོ་ཡོང་ན་བསམས་ཏེ་ཉམས་ལེན་མཛད་མཁན། རང་གཅིག་པོ་ཐར་པ་ཐོབ་ན་བསམས་ཏེ་ཉམས་ལེན་མཛད་མཁན་མ་ནེ་མང་པོ་ནོག། དག་ས་ང་དང་མདང་དེ་རིང་ཡང་ང་དང་རྒྱལ་ཁབ་མང་པོ་ཞིག་གི་ནང་ང་དང་ནང་པའི་རྒྱལ་ཁབ་མང་པོ་ཞིག་ནང་ད་རྒྱལ་ཁབ་སྤྱི་ཡོངས་ཀྱི་ཉམས་ལེན་པོ་ཨེ་ནེ་རང་གཅིག་པོ་ཐར་པ་ཐོབ་ན་བསམས་ཏེ་འདུག་ག་ལེ། ནིར་ཝ་ན་ནི་བ་ན་ཟེར་ཅིག་རང་ཐར་པ་ཐོབ་ན་བསམས་ཏེ་ང་ཐར་པ་ཐོབ་ན་བསམས་ཏེ་ཉམས་ལེན་མཛད་མཁན་མ་ནེ་མང་པོ་ནོག། ཧ་ལས་པའི་རྒྱལ་ལ་ནོག། དེ་ཡིན་ན་ཡང་ད་ལ་དྭགས་ཙོགས་སེ་ཡུལ་ལ་དྭགས་སེ་ཡིན་འགྲོ། དག་ས་ལ་དྭགས་བོད་སོག་པོའི་ཡུལ་ཡིན་ནོག། དེ་ནང་ཙོགས་ལ་ཡ་ཡང་ང་དང་འབྲུག་གི་ཡུལ་ཡིན་ནོག། འོ་ད་ཨི་ཡུལ་གུན་ན་ཆོས་པོའང་ཐེག་པ་ཆེན་པོའི་ཆོས། དེའང་ཐེག་པ་ཆེན་པོ་གསང་སྔགས་དང་བཅས་པའི་ཆོས་ད་རེ་ཨི་ཡུལ་ལ་ཡོད་མཁན་ནི་མི་མང་གུན་ནང་པ་གུན་དེ་ནས་ཆོས་ཉམས་ལེན་བཅོ་གང་བཅོ་ཡོད་མཁན་ནི་ཆོས་པོ་ཐེག་པ་ཆེན་པོའི་ཆོས་དེ་ན་གསང་སྔགས་དང་བཅས་པའི་ཆོས་དཔེར་ན་ང་དང་སེམས་ཅན་ཐམས་ཅད་དེ་བས་བླ་ན་མེད་པའི་རྫོགས་པའི་སངས་རྒྱས་ཀྱི་གོ་འཕང་ཅིག་ཐོབ་ན་བསམ་པའི་བསམ་པ་ཞིག་དང་རེ་བ་མཉམ་པོ་དེ་ནས་སྐྱེ་བ་མ་ནེ་མང་པོ་མང་པོ་ནང་བསྐལ་ཆེན་གྲངས་མེད་གསུམ་མའི་ཚོགས་ཤིག་བསགས་ལ་བསྐལ་ཆེན་གྲངས་མེད་གསུམ་ཚགས་པ་མ་ནེ་འགོར་ན་མ་ནེ་དུས་མང་པོ་ཚོར་རེ། དེ་ནས་པའི་མྱུར་བ་ཉིད་དུ་མགྱོགས་པ་མགྱོགས་པ་མ་མཐའ་ཅི་ལོ་ཚེ་གཅིག་ལུས་གཅིག་ག་པའི་སངས་རྒྱས་ཀྱི་གོ་འཕང་ཐོབ་ན་བསམ་སེ་རེ་བ་བཅོ་ཅིག་གི་དེ་ཟུག་གི་པའི་ཁོ་རང་སེམས་ཅན་ནི་དོན་པའི་མགྱོགས་པ་མགྱོགས་པ་མཛད་དེ་བསམ་སེ་ཐུགས་རེ་དེ་ཟུག་ཞིག་མཛད་དེ་ཅིག་གི་ཉམས་ལེན་བཅོ་ཡོད་མཁན་ཅིག་ཉམས་ལེན་ཡོད་མཁན་ཅིག་དེ་ཙོགས་སེ་ང་དང་ཆོས་ཚེ་གཅིག་ལུས་གཅིག་ག་སངས་རྒྱས་ཀྱི་གོ་འཕང་ཐོབ་ཅེས་སེམས་ཅན་ཐམས་ཅད་དེ་དོན་པོ་པའི་མགྱོགས་པ་མགྱོགས་པ་སྒྲུབ་བཅུག་ཅེས་སི་ཕི་ཡ་དོན་སྒྲུབ་ཅེས་སི་ཕི་ཡ། ཨ་ནི་དེ་བའི་ཐབས་པོ་ང་དང་ལག་ཆ་ཙོགས་པོ་ང་དང་རྣམ་མཁྱེན་རྒྱལ་བའི་གོ་འཕང་པོ་དགོས་ཤེས་ནོག། དེ་བ་པའི་མྱུར་བ་ཉིད་དུ་པའི་མགྱོགས་པ་མགྱོགས་པ་ཚེ་གཅིག་ལུས་གཅིག་ག་པའི་སངས་རྒྱས་ཀྱི་གོ་འཕང་ཐོབ་ན་བསམ་བསམ་ཅིག་གི་ཉམས་ལེན་མཛད་མཁན་ནང་ཡིན་ནོག་ལ། ཨ་ནི་ཆོས་པོའང་དེ་སྒྲུབ་ཅེས་སི་ཐབས་སྟོན་པའི་ཨ་ནི་ཆོས་པོ་ཡིན་ཀྱང་དེ་ཆོས་པོ་གང་ཉམས་ལེན་མཛད་དེ་དེ་ནི་ད་ང་དང་བོད་ཁ་བ་གངས་ཅན་ནི་ལྗོངས་ང་པའི་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་མ་ནེ་མང་པོ་ཞིག་ཨ་ནི་ཚེ་གཅིག་ལུས་གཅིག་ག་རྣམ་མཁྱེན་རྒྱལ་བའི་གོ་འཕང་ཏན་ཏན་ཏན་ཐོབ་སྟེ་ཡིན་ནོག། ད་དེ་ཙོགས་སེ་ཆོས་པོ་ང་དང་ཡུལ་ལ་ཡོད་མ་ཚད་དེ་ཆོས་སུ་བྱིན་རླབས་པའི་བཞག་སྟེ་དེ་ནི་མི་གུན་བདེན་པ་ཁོ་རང་བསོད་ནམས་ཆེན་མོ་མི་གུན་སེམས་པ་བཟང་པོ་ཏན་ཏན་ཡིན་ནོག། དེ་ཡིན་མཁན་པོ་ང་དང་ཕྱོགས་མང་པོ་ནས་ལྟ་ན་ཡང་ཧ་གོ་ཅེས་ཤིག་ཡིན་ནོག། དཔེར་ན་སྐྱབས་མགོན་རྒྱལ་བའི་དབང་པོ་སྐྱབས་མགོན་ཏཱ་ལའི་བླ་མ་ཡང་ཡང་ལ་དྭགས་ཕེབས་ཅེས་འདུག་ག་ལེ། ཡར་ནམ་ཡིན་ན་ཡང་ད་ཧ་ལམ་ཞིག་པེད་ཁོ་རང་ལ་དྭགས་ལ་ཕེབས་ཅེས་ད་ད་རུང་སྟིང་མ་ནས་ཕེབས་ཡིན་ཟེར་ཞུ་ཡིན་ཅིག་གི་དེ་ཞག་ཞལ་བཞེས་ནང་ཙོགས་ཙོགས་ལ་ད་རུང་ཕེབས་ཅེས་ཡུལ་མ་ནས་མང་པོ་ཞིག་ག་རྒྱལ་བ་རིན་པོ་ཆེ་གདན་འདྲེན་ཞུ་ན་ཡང་ཨ་ནི་ཡང་ཅིག་ཕེབས་ཐུབ་མ་ཐུབ་ནང་ཡང་རྐྱེན་ངན་སྣ་ཚོགས་ཤིག་བིངས་ཏེ་ཡང་ཕེབས་ཐུབ་ཅེས་མི་ཐུབ་ཅེས་དེ་ཟུག་ཏན་ཏན་ཡོང་ཡོད་དེ་ནོག། དང་དེ་རིང་ང་ཡིན་ན་ཡང་དེ་ཟུག་ཡིན་ན་ཡང་དེ་ལ་དྭགས་ཙོགས་སེ་ཡུལ་གུན་ན་དེ་ནི་ཡང་ཡང་ཕེབས་ཅེས་པོ་དེ་ལ་དྭགས་མི་མང་ངི་སྐལ་བ་ཡིན་ནོག། མི་མང་ངི་བསོད་ནམས་ཡིན་ནོག། ད་དེ་བའང་ང་དང་མི་མང་བསོད་ནམས་དེ་ཟུག་ཞིག་ཡོང་དགོས་ཤེས་པོའང་དེ་ནི་ཨི་ཙོགས་སེ་ཆོས་ཟབ་མོ་ཡོད་ད་མ་ཚད་དེ་ལ་དྭགས་སེ་མི་མང་དེ་ཆོས་པོ་དད་པ་ནང་གུས་པ་མོས་པ་དེ་ཟུག་ཤུགས་ཆེན་མོ་ཡོད་མཁན་པོ་ཏན་ཏན་རང་ཡིན་ནོག། ད་དེ་ཟུག་ཞིག་ག་ད་དམིགས་བསལ་ལས་རང་རང་ངི་ཐེག་པ་ཆེན་པོ་ཨི་ཙོགས་སེ་ཐེག་པ་ཆེན་པོའི་ཆོས་དང་འབྲེལ་ཏེ་བྱང་ཆུབ་ཀྱི་སེམས་ནང་འབྲེལ་ཏེ་སྤེ་ར་ཚིག་གསུམ་དྲན་སྐུལ་ཅིག་གི་ཚུལ་ལ་ཞུ་ཅེས་པོ་དེ་ནི་ང་རང་པའི་སྐལ་བ་བཟང་པོ་ཡིན་བསམ། ད་དང་ཚགས་པ་ང་དང་ད་སྤྱི་བཏང་ནས་འདི་ཞག་སྔན་མ་སྔན་ལ་ཡ་ཆ་ཚར་མཁན་ང་དང་ཡིན་ན་བཟང་སྤྱོད་སྨོན་ལམ་པོ་ཕལ་ཆེར་ཡིན་ན་ཡིན་དེ་ཡོད། ཡིན་ན་བཟང་སྤྱོད་སྨོན་ལམ་སོང་ཟེར་ནོག། ལག་ལེན་སོ་བདུན་མ་བའང་སོང་ཟེར་ཡིན་དེ་ཡོད། དེ་ནས་ཡོན་ཏན་གཞིར་གྱུར་མ་བ་ད་གུ་རུབ་གཞན་མ་ཞིག་ཡིན་ན་ཡིན་ན་ཏན་ཏན་ཞིག་ཏུ་མི་ལ་ཡང་གུ་རུབ་ཅིག་ཡིན་ན་ཕལ་ཆེར་ཡིན་ན་ཡིན་མ་ན་ཡོན་ཏན་གཞིར་གྱུར་མ་བ་ད་སོང་ཟེར་ཡིན་དེ་ཡོད། དེ་ཙོགས་སེ་ང་དང་ཆོས་ཟིག་སོང་ད་དེ་ཀུན་ང་དང་ཚང་མ་ཅིག་རང་རང་ཅིག་ཉམས་ལེན་ལ་ཡ་ལ་མོ་མཉམ་པོ་ཅིག་ཉམས་ལེན་ནི་ན་ཁྱོང་ཉན་ཅེས་ཡོད་ཀ་ནས་ཡང་ང་དང་ཅིག་རང་རང་སིལ་ཀྱང་ཧ་ལམ་ཧ་ལམ་ཅིག་ཧ་གོ་ཅེས་ཡོད་ཀ་ནས་ཕྱག་དཔེ་རྐྱང་ཡིན་ནོག། ཡང་ནམ་རྒྱུན་ནས་མི་མང་པོ་ཞིག་གི་ཁ་འདོན་ན་མཛད་དེ་ཡོད་མཁན་ཅིག་ཡིན་ནོག། དེ་ཙོགས་སེ་ང་དང་བློ་སྦྱོང་ཉམས་ལེན་ཉི་མ་ཉི་མའི་ནང་ཁྱོང་ཅེས་ཅན་དེ་ཙོགས་རིགས་སྐོར་ལ་ཡང་ཚིག་གསུམ་ཆ་ཅེས་སི་སྐལ་བ་ཐོབ། དེ་བ་ང་རང་ཕྱོགས་ནས་དཔེ་སྐལ་བ་བཟང་པོ་ཡིན། བདེན་པ་རང་རང་བསམ་ཚུལ་ཞིག་ཆ་ཅེས་ཡོང་ན་ཡང་མི་མང་ཉུང་ཞིག་ག་རང་རང་ན་ཡང་ཐུན་མོང་མ་ཡིན་པའི་ལས་འབྲེལ་ཡོད་མཁན་ རང་རང་ཅིག་ལ་དྭགས་ང་རང་ཅིག་ལ་དྭགས་སྐྱེས་མཁན་ཅིག་ཡིན་པ་སང་ལ་དྭགས་སི་ཡང་ཡུལ་ནང་མི་མང་པོ་ཞིག་ག་ཨེ་ནི་རང་ཐུན་མོང་མ་ཡིན་པའི་ཅིག་ལས་འབྲེལ་ཅིག་ཏན་ཏན་ཡོད་དོ་ནོག། དེ་ཟུག་ཞིག་ག་ཡང་ཁོ་རང་གཅིག་གི་ཡང་བཤད་དེ་ད་བཤད་ཅེས་པོ་ཙོགས་ཡིན་ནོག། བཤད་སྟངས་བཤད་བཟོ་ཙོགས་ཡིན་ན་ཡང་བཤད་ཅེས་སི་བརྗོད་བྱ་བོ་ཙོགས་ཡིན་ན་ཡང་ཡང་གཅིག་གི་ཟེར་ཏེ་མ་ཕན་ན་གཅིག་གི་ཟེར་ཏེ་ཕན་ཅེས་ཏན་ཏན་ཡོང་ང་ནོག། དེ་བོའི་ཕི་ཡ་སངས་རྒྱས་གྲངས་ལས་འདས་པ་གྲངས་ཀ་མེད་མཁན་ནི་སངས་རྒྱས་ཏེ་ཡོད་ཀྱག། དེ་ཡིན་ན་ཡང་ཡང་སངས་རྒྱས་ཁ་ཅིག་གི་གསུངས་སེ་མ་ཕན་ན་ཡང་སངས་རྒྱས་གཞན་ཅིག་གི་གསུངས་སེ་ཕན་ཅེས་ཏན་ཏན་ཡོང་ང་ནོག། རང་རང་ཐུན་མོང་མ་ཡིན་པའི་ལས་འབྲེལ་ཡོད་མེད་དེ་ཁྱད་པར་ཡོང་ང་ནོག། ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལ་དྭགས་བོད་ཀུན་ན་གདན་འདྲེན་ཞུ་ཟ་ནས་པའི་བླ་མ་དམ་པ་སྐྱེས་ཆེན་དམ་པ་ཅིག་མཁས་པ་ནང་གྲུབ་པའི་དབང་པོ་ལོ་ཙཱ་བ་རིན་ཆེན་བཟང་པོ་ཙོགས་པའི་དེ་ཚོ་མཁས་པའི་དབང་པོ་བཞུགས་ཏེ་ཡོད་ན་ཡང་དེ་ནས་དེ་དུས་བོད་དང་ལ་དྭགས་ཞུ་ནང་མི་རུག། རང་ཐུན་མོང་མ་ཡིན་པའི་ཆོས་འབྲེལ་པོ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་མཉམ་པོ་ཡོད་པ་སང་ཨེ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཁ་ཕེབས་དགོས་ཤེས་དང་བཞུགས་དགོས་ཤེས་སི་གནད་འགག་དང་རྒྱུ་མཚན་དེ་ཟུག་ཞིག་ཡོད་དོ་ནོག། དེ་ཙོགས་ལ་ཡང་ང་རང་ནང་ཐུན་མོང་མ་ཡིན་པའི་ལས་འབྲེལ་ཡོད་མཁན་མི་མང་ཉུང་ཞིག་ག་ཏན་ཏན་ནི་ཕན་ནོག་བསམ་མ་རག། དེ་ནས་ངའི་རེ་བའང་དེ་ན་ཡིན་གྱི་ཡི་ཆོས་ཀུན་ཉི་མ་ཉི་མའི་ནང་ཡི་པའི་ཁོ་རང་ཀ་ཟུག་ཞིག་ཆ་ནང་ཆ་མཁན་པོ་ཉི་མ་ཉི་མའི་ལག་ལེན་ནང་ཙམ་ཐུབ་ཁྱོང་ཉན་ཅེས་སི་འབད་བརྩོན་ནང་བརྩོན་འགྲུས་མཛད་ཟེར་ཏེ་ཞུ་ཅེས་ཡིན། ད་དེ་རིང་ང་ཏང་ཉི་མ་གསུམ་པའི་ཞག་པོ་ང་ཏང་ད་དང་ང་ཏང་ཉི་མ་དང་པོའི་ཞག་པོ་ང་ཏང་སེམས་ཅན་ཐམས་ཅད་ཡིད་བཞིན་ནོར་བུ་དང་ཚ་ལགས་པ་ཞིག་བསྟན་ཏེ་ནོག། དེ་ནས་ང་ཏང་དེ་བ་ང་ཏང་ཁོང་ཁྲོའི་ཉེས་དམིགས་ཁ་ཅིག་ཤོག་ཁོང་ཁྲོའི་གཉེན་པོ། འོ་དེ་ཟུག་ག་བསྟན་ཏེ་ཀྱང་། དེ་ནས་ཤོ་ལོ་ཀ་གཉིས་པའོ་ང་ཏང་དང་སོང་ཚར་རེ་དེ་ང་ཏང་ང་རྒྱལ་ལ་གཉེན་པོ་ཡིན་ཀྱང་། དེའུ་ང་ཏང་རང་ཉིད་གཞན་ལས་དམན་པར་བལྟ་དགོས་ཤེས་དང་གཞན་རང་ཉིད་ལས་ཡང་མཐོ་བར་ཅིག་རིན་ཆེ་ཡ་འོ་བརྩི་དགོས་པ་བསྟན་ཏེ་ནོག། དང་དེ་ཤོ་ལོ་ཀ་གཅིག་པོས། དེ་དེ་རིང་ང་ཏང་ཡང་ཆ་ཅེས་ཆ་ནས་ཤོ་ལོ་ཀ་གཅིག་པོས་ཅི་འདུག་ཞུ་ན། ཨེ་ནས་སྤྱོད་ལམ་ཀུན་ཏུ་རང་རྒྱུད་ལ། རྟོག་ཅིང་ཉོན་མོངས་སྐྱེས་མ་ཐག། ཨེ་ནས་བདག་གཞན་མ་རུངས་བྱས་པས་ན། ཨེ་ནས་བཙན་ཐབས་གདོང་ནས་བཟློག་པར་ཤོག་ཞུ་ཅིག་དེ་རིང་ངི་ཤོ་ལོ་ཀ་གཅིག་པོ་དེ་ཡིན་ཀྱང་། ད་སྤྱི་བཏང་ནས་ཨི་བའི་ནང་ཅི་བཤད་དེ་འདུག་ཞུ་ན། ཨེ་ནས་དྲག་པོའི་ཐབས་ལ་བརྟེན་ནས་ཨེ་ནས་ཉོན་མོངས་རྣམས་གདོང་ནས་བཟློག་དགོས་པ་ཞུ་མཁན་པོ་བསྟན་ཏེ་འདུག་བ་ལེ། ད་དེ་ག་ཅི་བཤད་འདུག་ཞུ་ན། ང་ཏང་ད་ང་ལ་ནི་ཁ་ཐོག་ཞིག་ནས་རོབ་ཞིག་ཅིག་ཞུ་ན། ང་ཏང་སེམས་ཉོན་མོངས་པོ་དཔེ་ཅིག་ཉོན་མོངས་ང་ཏི་སེམས་ན་ཅིག་སྐྱེ་ནོག། ད་ང་ཏང་དང་ད་ཨིའུ་ནམ་རྒྱུན་ནས་ཐུགས་བསམ་སལ་སྟངས་ཤིག་ཀྱག་སོང་བ་ལེ། ང་ཏང་མི་ཚེ་ཀ་ཟུག་ཞིག་སྐྱེལ་དགོས་ས་ཞུ་མཁན་པོའང་ཡིན་ནོག། ཨིའུ་ཏན་ཏན་ཡིན་ནོག། ང་ཏང་ཀ་ཟུག་ཞིག་གི་ཐུགས་བསམ་སལ་དགོས་ས། མི་ཚེ་བདེ་མོ་ནང་སྐྱིད་པོ་མི་ནིང་ཕུལ་དོན་དག་ཡོད་མཁན་ནི་མི་ཚེ་ཞིག་འདུག་བ་ལེ། ཅིག་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་བཀོད་ལ་མ་སལ་ལ་འོ་ན་སྙིང་པོ་ཡོད་པ་ཅིག་བཅོ་ན་ད་ཀ་ཟུག་གི་བཅོ་ནི་ཞིག་ག་དེ་བའི་ཐབས་པོ་ཡིན་ནོག། དེ་ནི་ད་ང་ཏང་ཤོ་ལོ་ཀ་དང་པོའི་ནང་ང་ཏང་སེམས་ཅན་ཚང་མ་ལ་ང་ཏང་ལྟ་ཚུལ་ཀ་ཟུག་ཞིག་དགོས་ས་ཟེར་མཁན་པོ་བཤད་ཚར་ལེ། ཤོ་ལོ་ཀ་གཉིས་པ་བའི་ནང་དང་དེ་བའི་ནང་དེ་ནི་ང་ཏང་སེམས་ཅན་བྱེ་བྲག་པ་དེ་ནི་ང་ཏང་མི་རིགས་ཐུག་ཟ་ནས་ང་ཏང་མཉམ་པོ་ཡོད་མཁན་མི་གུན་མཉམ་པོ་ཡང་ཞག་དང་ཐུག་ཡོད་མཁན་ནི་ང་ཏང་ཀ་བོ་མཉམ་པོ་ང་ཏང་དུས་ཕུད་ད་དེ་དེ་གུན་མཉམ་པོ་ང་ཏང་ཀ་ཟུག་ཞིག་གི་ཐུགས་བསམ་སལ་དགོས་ས་ཀ་ཟུག་ཞིག་མཛད་དགོས་ས་ཞུ་མཁན་པོ་ཡིན་ནོག། དེ་དེ་རིང་ངི་དེ་བོ་ཅི་ནོག་ཞུ་ན། ད་དང་དེ་ན་རང་དམའ་ས་བཟུང་དགོས་ས་ནོག། གཞན་མ་མཐོ་བ་ཅིག་བརྩི་དགོས་ས་ད་དེ་ཟུག་ཞུ་ཚོད་ཀྱང་ད་དེ་ཟ་ནས་ཡང་ཁོ་རང་སེམས་ཅན་འདྲ་མིན་སྣ་ཚོགས་ཡིན་ནོག། རང་རང་ལས་དང་རང་རང་སེམས་མེད་ན་ཅིག་ཉོན་མོངས་སྔ་མའི་བག་ཆགས་བོར་མཁན་ནང་དེ་བག་ཆགས་གུན་ནང་དེ་ཟུག་ནས་བཞག་སྟེ་དེ་ནས་ཉོན་མོངས་འདོད་ཆགས་ཞེ་སྡང་ཁོང་ཁྲོ་ང་རྒྱལ་འགྲན་སེམས་ཚིག་ཅེས་ད་དེ་ཙོགས་སེ་ཉོན་མོངས་སྐྱེས་ན་སེམས་བཙོག་པོ་གུན་ང་ཏང་མངོན་དུ་གྱུར་ན་ཡང་ང་ཏང་སེམས་མེད་ན་སྐྱེས་ན་མཉམ་པོ་དེ་ནས་ང་ཏང་དེ་བོ་ཅི་བཅོ་དགོས་ས་ནོག་ཟེར་མཁན་པོ་ནོག་སོང་བ་ལེ། ད་དེ་བོ་ཞུ་ན་མཉམ་པོ་ང་ཏང་སྤྱི་བཏང་ནས་ཉོན་མོངས་ཞུ་མཁན་པོ་ང་ཏང་ཉོན་མོངས་ཞུ་བ་ལེ། ཉོན་མོངས་ཞུ་མཁན་པོ་ང་ཏང་སཾ་སྐྲྀ་ཏའི་སྐད་ན་ཀ་ལེ་ཤ་ཀ་ལེ་ཤ་ཞུ་མཁན་པོ་ཡིན་ཀྱག། ཀ་ལེ་ཤ་ཞུ་མཁན་པོ་ཀ་ཟུག་ཞིག་ག་ཞུ་ནོག་ཞུ་ན། ང་ཏང་ད་དཔེར་ན་འདོད་ཆགས་ཞེ་སྡང་གཏི་མུག་དེ་ཚང་མ་ང་ཏང་ཉོན་མོངས་ཡིན་ནོག་པ། ཉོན་མོངས་ཞུ་ན་མཉམ་པོ་རང་རང་ཀ་བོ་ཀ་བོ་སེམས་མེད་ན་སྐྱེས་ན་མཉམ་པོ་ཀ་ཅ་ལག་དེ་ཟུག་ཅ་ལག་ཅིག་ག་ཞུ་ནོག། ཀ་ཅ་ལག་པོ་རང་རང་སེམས་མེད་ན་སྐྱེས་ན་མཉམ་པོ་རང་རང་སེམས་མ་སྐྱིད་པ་བཅོ། རང་རང་སེམས་མེད་ན་ཞི་བདེ་གུན་སྲོག་སྟེ་མེད་མཁན་བཅོས་སྟངས་འདུག་ག་ལེ། བྱིས་པ་ཞིག་སེ་ཀ་ལོ་ལོ་བཅོས་སེ་འདུག་སོ་ཡོད་ན་དེ་ནི་ལྟད་མོ་ཞིག་མི་ཞིག་གི་ཀུ་ཅོ་བཏང་རྡོ་བ་བཏང་ཅི་གཏོང་ཞིག་བཅོ་ན་མཉམ་པོ་དེ་བྱིས་པ་སྲོག་སེ་པ་དེ་ཀ་ལོ་ལོ་བཅོས་སེ་འདུག་ཅེས་པོ་མེད་མཁན་བཅོས་སེ་མ་ནི་ཤོར་བཅོས་སྟངས་འདུག་ག་ལེ། འོ་དེ་ཙོགས་ལ་ཡང་ང་ཏི་སེམས་མེད་ན་ཞི་བདེ་ཞིག་ཡོད་ན། ད་སྤྱི་བཏང་ནས་ང་ཏི་སེམས་མེད་ན་ཉོན་མོངས་ནང་ལས་ངན་པའི་བག་ཆགས་ནང་དེ་ཟུག་མ་ནི་མང་པོ་ཞིག་ཡོད་ན་ཡང་ད་རུང་ང་ཏང་ནམ་རྒྱུན་ནས་ང་ཏང་སེམས་ཞི་བདེ་ཞིག་ག་ལུས་སེ་ཀྱག། དེ་བོ་ཀ་ཟུག་ཞིག་ག་དཔེ་བྱ་ར་ནོག་ཞུ་ན། ང་ཏང་ཆུ་ཞིག་ཡོད་ན། ད་ང་ཏང་རྫིང་ཙོགས་ཟེར་ན་ཧ། རྫིང་ཆུན་ཞིག་ཡོད་ན། རྫིང་ཆུན་པའི་ནང་ད་ཐལ་བ་ནང་དེ་ཟུག་ཡོག་པ་མང་པོ་ཡོད་ཀྱག་པ། ད་ཡིན་ནའང་ཁོ་རང་རང་བཞིན་ནས་ཅབ་ཧྲུག་མ་ཧྲུག་པ་བོར་ཟ་ནས་དེ་ཐལ་བ་གུན་ཀུ་ལེ་ཡོག་ག་ནེ་རེ་སོང་སྟེ་ཐལ་བ་ཚང་མ་པུ་ར་ང་ཏང་ཚང་མ་ཡི་ཅིག་ཡོག་ག་འདུག་འདུག་ག་ལེ། དེ་ནས་ང་ཏང་དཔེ་ཅང་རླུང་འཚུབ་ནང་དེ་ཟུག་ཅང་སྲོག་ཆགས་དང་དེ་ཟུག་ཅིག་ཅང་དེ་ན་ཅི་ནོག་ཅིག་འཕང་མ་བཏང་ན་དེ་ནས་དཔེ་ཆུ་ལག་མོ་ཙོགས་ཤིག་མཐོང་འདུག་ག་ལེ། དཔེ་ཁོ་རང་དེ་ཡོག་ག་ཅི་ཡོད་མཁན་པའི་མཐོང་ཅེས་སོགས་པའི་ཆུ་གཙང་མ་གཙང་རྐྱང་མཐོང་འདུག་ག། ད་དེ་ཟུག་མ་ན་ལ་གལ་ཏེ་སྐབས་ཏོ་ང་ཏང་དེ་རྫིང་པའི་ནང་རྡོ་བ་ཞིག་འཕངས་ན། ཡང་སེམས་ཅན་ཅིག་དེ་ན་ཡང་རྫིང་པོ་སྲོག་བཏང་ཙོགས་ཤིག་ཅི་ཏོག་ཞིག་བཅོ་ན། ཡང་དེ་ན་མི་ཞིག་སེམས་ཅན་ཅིག་འགྲུལ་ན་ཆ་ན། དེ་ན་ཅི་ཏོག་ཞིག་བུད་ན་ཅི་ཏོག་ཞིག་ཆ་ན་མཉམ་པོ། དེ་ནས་དེ་རྫིང་པོ་སྲོག་བཏང་སྟེ། དེ་ནས་དེ་ན་ཅིག་ཡོག་ག་ཡོད་མཁན་ནི་འདམ་བག་ཐལ་བ་ཀ་ཟུག་ཞིག་ནང་དེ་གུན་ཁ་ཐོག་ག་ལངས་སེ་ཡོང་སེ། དེ་ནས་ཆུ་ཡི་ཟུག་འགྱུར་འདུག་ག་ལེ། ས་ཁུ་འགྱུར་བཅུག་འདུག་ག། ང་ཏང་གཙང་མ་མེད་མཁན་དྭངས་མ་མེད་མཁན་ནི་ས་ཁུ་ཟེར་འདུག་ག། ང་ཏི་ལ་དྭགས་ལ་འོ་དེ་འགྱུར་བཅུག་འདུག་ག་ལེ། འོ་དེ་ཙོགས་ལ་ང་ཏི་སེམས་མེད་ན་ང་ཏང་ཉོན་མོངས་ནང་བག་ཆགས་ངན་པ་ནང་ཡང་དེ་ཙོགས་ལ་ས་བོན་ནང་ལས་ངན་པ་དེ་ཟུག་གི་ས་བོན་མ་ནི་མང་པོ་ཞིག་ཡོད་ན་ཡང་རང་བཞིན་ནས་ཟུག་གི་ཡོད་ཟ་ནི་ཁོ་དེ་གུན་པེ་ཀུ་ལེ་ཡོག་ག་ནེ་དེ་ནེ་དེ་ཡོག་ག་འདུག་སེ་སེམས་པོ་པེ་ང་ཏང་བདེ་སྐྱིད་བདེ་བ་སྐྱིད་པོ་པིས་ཕུལ་འདུག་ཅེས། འདུག་ག་ལེ། དེ་ནས་ང་ཏང་ཡང་ཅིག་རྐྱེན་ངན་ཅིག་འཕྲད་ད་ན་མཉམ་པོ་ད་མི་རིགས་མཉམ་པོ་ཟུག་གི་འདུག་སེ་ཡོད་ཀྱག། དེ་ནས་རང་རང་མིའི་སྤྱི་ཚོགས་ཟེར་ན་ཚང་མའི་སང་མ་ས་ཟུམ་སྟེ་ཡོད་ཀྱག། དེ་ནས་ཚང་མ་རང་སང་མཐོ་བ་ཡིན་རང་དམའ་ཡིན་དེ་ཟུག་ཞིག་བསམ་མ་ན་མཉམ་པོ་ཡང་མི་གཞན་མའི་ཉ་འགྲོ་བ་འགྲོ་ནང་ཆུང་བཏང་བ་འགྲོ། ཅིག་བར་ར་འགྲོ། དེ་ན་ཙོགས་ལ་ཡ་ཡང་ཅི་དང་ཞིག་རང་ཕྱོགས་ནས་མ་འགྲིག་མཁན་ཅིག་ཆགས་ན་གཞན་ནས་ཕྱོགས་ནས་མ་འགྲིག་མཁན་ཆགས་ན་རྐྱེན་ངན་སྣ་ཚོགས་ཅིག་དེ་ནས་རང་རང་སེམས་ནང་ལོགས་ནས་ཡང་ཕྱིའི་རྐྱེན་མ་ནས་མེད་དང་རང་རང་སེམས་ནང་ལོགས་ནས་སྐྱིད་པོ་མེད་མཁན་ཆགས་འགྲོ། ཡང་ན་ཕྱིའི་རྐྱེན་ཅིག་མི་ཞིག་གིས་ཅི་དང་ཞིག་ཅོ་གཞན་མ་ཞིག་གིས་ཅི་དང་ཞིག་ཅོ་ཕྱིའི་རྐྱེན་ནི་དབང་གིས་རང་རང་སེམས་ནང་ཉོན་མོངས་སྐྱེ་ཟ་ནས་ཞུ་དོ། ད་དེ་ཙོགས་སེ་ཉོན་མོངས་པོ་ད་དེ་འོ་དེ་ཙོགས་པ་ཁ་ང་ད་དང་པོ་འོ་དེ་ཙོགས་པ་ང་ད་ཉོན་མོངས་ཟེར་ནོག། ཀ་བོ་སྐྱེ་ན་མཉམ་པོ་ང་དེ་སེམས་མི་བདེ་སྐྱིད་པོ་མེད་མཁན་ཅོ། ཀ་བོ་སྐྱེ་ན་མཉམ་པོ་ང་དེ་སེམས་མི་ནང་ལེན་ཆགས་པོ་ཧ་ལ་ཧི་ཟུག་པོ་ཧྲོག་སྟེ་ཅིག་ང་ད་སྐྱིད་པོ་མེད་མཁན་ཆ། ཟུབ་ཟུབ་ཆ་བཅུག་ག། འོ་དེ་བ་ང་ད་ཉོན་མོངས་ཟེར་ནོག། ཀ་ང་ད་འདོད་ཆགས་ཞེ་སྡང་གཏི་མུག་གི་ཡིན་ནོག་སོང་ང་ལེ། ད་དེ་བོ་ཉོན་མོངས་ཙོགས་སུ་དཔེར་ན་ཁོང་ཁྲོ་ཙོགས་ཤིག་ག་དཔེ་བཞག་ན་ད་དེ་བོ་ང་ད་སེམས་གཅིག་པོ་མ་ན་ལ་ད་དེ་བོ་དཔེ་ཉོན་མོངས་མ་ཙོགས་པོ་ནོག། ད་རང་རང་མེད་མཁན་ཅོས་སེ་ཕུང་ཞུགས། འདུག་ག་ལེ། སྐྱིད་པོ་ཁོང་ཁྲོ་ཞིག་ཅིག་སྐྱེ་ན་མཉམ་པོ་སྐྱིད་པོ་མ་ནི་མེད་ཀྱག་ལེ། ཁོང་ཁྲོ་ཞིག་ཅིག་སྐྱེ་ན་མཉམ་པོ་སེམས་ཟོབ་ཟོབ་མ་ནི་དཔེ་ཅིག་མ་འགྲིག་ག་ཅིག། སུ་བ་ཁོང་ཁྲོ་སྐྱེ་ན་དེ་བ་ཅི་དང་ཞིག་ཅོ་ཡིན་པ་དེ་བ་སྤེ་ར་ཙོགས་པའི་ཟེར་ཡིན་པ་དེ་བ་གནོད་ཅེས་ཤིག་ཅི་དང་ཞིག་ཅོ་ཡིན་པ་དེ་བ་རང་བཞིན་ནས་བསམ་མ་ནོག་ལེ། འདོད་རྔམ་སྐྱེ་ན། འདོད་ཆགས་ནང་འདོད་རྔམ་སྐྱེ་ན་མཉམ་པོ་ཡང་ཟོབ་ཟོབ་སོང་སྟེ་དེ་བ་ང་ཅ་ལག་པ་ཨ་ཡོད་ན་ཨི་ཅ་ལག་པོ་ང་ཡོད་ན་ཨ་བོ་ང་ཐུབ་ན་ཨི་བོ་ང་ཐུབ་ན་བསམ་མི་དཔེ་མི་བསམ་དགུ་བསམ་བསམ། དེ་ནི་དེ་བས་བྱས་ཏེ་དེ་ནི་ཅེ་ད་ང་ད་དེ་ལས་ངན་པ་མང་པོ་འཇུག་བཅུག་པ་ནོག་ལེ། དཔེར་ན་འདོད་རྔམ་སྐྱེ་ན་གཞན་མའི་ཅ་ལག་པོ་རྐུ་དགོས་སོག། གཞན་མའི་ཅ་ལག་པོ་མགོ་སྐོར་བཏང་སེ་ཨིན་བ་ཁྱོང་དགོས་སོག། གཞན་མའི་ཅ་ལག་པོ་ཨིན་བ་ཁྱོད་ལ་ཀ་ཟུག་ཅོ་དགོས་སོག། ཨ་བོ་ཁྱོང་ཨི་བོ་ང་གོ་ཤོད་ཨ་བོ་གོ་ས་ཟེར་ཏེ་ཅིག་ཕག་བཟོ་བཏང་ཅེས་འདུག་བ། ཀ་ཟུག་འདུག་མ་ནི་མི་འདྲ་མི་འདྲ་ཐབས་བཙལ་ཏེ་དེ་ནི་དེ་ཟུག་ཅོ་ན་མཉམ་པོ་དེ་ནི་ཁོང་ཁྲོ་བའི་རང་རང་ད་ཕུང་ཞུགས་སེ་མེད་མཁན་ཅོས། མ་ཚད་དེ་གཞན་མའང་ཕུང་ཞུགས་སེ་ལེ། འདུག་བ། གཞན་མའང་སྐྱིད་པོ་མེད་མཁན་ཅོས་སེ། འདུག་ག་ལེ། འདོད་ཆགས་ཟེར་ན་རང་རང་མེད་མཁན་སོང་། གཞན་མའང་མེད་མཁན་ཅོས་སེ། ཅ་ལག་ཞིག་དང་གཞན་མའི་ནོར་ལ་འདོད་ཆགས་སྐྱེས་ན་རང་རང་སྐྱིད་པོ་མེད་མཁན་ཅོས། ཅིག་སེམས་མི་ནང་ལ་སྐྱེ་ཞི་བདེ་ནང་དེ་བོ་མེད་མཁན་ཅོས་ཟོབ་ཟོབ་ཆ་བཅུག། དེ་ནི་གཞན་མའི་ཅ་ལག་པོ་ཨིན་བ་འདོད་མགོ་སྐོར་བཏང་སེ་ཁྱོང་ང་འགྲོ་རྐུས་ཏེ་ཁྱོང་ང་འགྲོ་ཡང་དེ་ནི་ཕག་བཟོ་བཏང་སེ་ཅིག་ཅོས་ཏེ་ཅོས་ཏེ་ན་གཞན་མའི་ཅ་ལག་པོ་གཞན་མ་འོས་པ་ཡོད་མཁན་པོ་མེད་མཁན་ཅོས་སོང་ཙང་གཞན་མའང་ཕུང་ཞུགས། རང་རང་ཧྲོ་ཡོངས་ཏེ་ཧྲོ་བཏང་ན་མཉམ་པོ་རང་རང་སེམས་པོའང་མེད་མཁན་ཅོས་ཞི་བདེ་མེད་མཁན་ཅོས་སྐྱིད་པོ་མེད་མཁན་སོང་། གཞན་མ་ཞིག་ག་ཧྲོ་བཏང་ན་མཉམ་པོ་ལུས་ངག་ནས་ཀ་ཟུག་སྤེ་ར་ཙོགས་པོ་ཞིག་ཟེར་ན་རྣམ་འགྱུར་ཙོགས་པོ་ཞིག་སྟན་ན་ཁ་ནས་ཙོགས་པོ་ཞིག་ཟེར་ན་ཡང་དེ་ཟུག་ཞིག་ཅི་ཞིག་ཆ་ན་ཡང་དེ་ནི་གཞན་པོའང་སྐྱིད་པོ་མེད་མཁན་ཅོས། དཔེར་ན་ནང་མི་ནང་ཅིག་ནང་མི་ལྔ་དྲུག་བདུན་བརྒྱད་ནང་མི་10་ཡོད་མཁན་ཅིག་ཡིན་ན་དེ་ནི་ནང་མི་གཅིག་ཧྲོ་ཡོངས་ཏེ་མ་འགྲིག་མཁན་ཆ་ན་ནང་མི་ཚང་མ་ཧྲོ་ནང་མི་གཞན་མ་དགུའང་སྐྱིད་པོ་མེད་མཁན། འདུག་ག་ལེ། སྤྱི་ཚོགས་ཤིག་གི་ནང་ཡིན་ནའང་འདྲ། ལས་ཁུངས་ཤིག་གི་ནང་ཡིན་ནའང་འདྲ། དེ་ནས་ལས་ཁུངས་ཤིག་གི་ནང་དེ་ནས་ད་ཡང་སྒོ་ས་ཀ་ཟུག་ཞིག་ག་ཡོད་མཁན་ནི་མི་གཅིག་གཅིག་ང་ཏང་དཔོན་པོ་ཙོགས་ཤིག་ཀ་ཟུག་ཞིག་སུ་ཞིག་ཡིན་ན་ཡང་ལས་ཁུངས་ཚང་མའི་ནང་ཁོ་རང་ཡང་མཐོ་དམན་ཅིག་ཡོང་ང་ནོག། ཁོ་སྒོ་སའི་ནང་དེ་ནང་ཡང་གཅིག་གཅིག་མ་འགྲིག་མཁན་ཅིག་ཧྲོ་ཞིག་བཏང་སྟེ་ཧྲོ་ཞིག་ཡོངས་ཏེ་དེ་ཟུག་ཞིག་བཅོས་ན་དེ་ནས་ཚང་མས་སྐྱིད་པོ་མེད་མཁན་ཅོས། གཅིག་གཅིག་པོ་ཧྲོ་ཡོངས་ཏེ་མ་ནི་མི་འདྲ་མི་འདྲ་སྤེ་ར་ཟེར་དེ་ཟུག་ཟེར་ཅིག་གཞན་མ་འོ་པས་སེམས་མི་ནང་ཞི་བདེ་ཅང་གང་མེད་ད་ལུས་ཤེས་པོ་ཧ་ལམ་དཀགས་པོ་ནོག་ག་ལེ། དེ་ནས་ཡིན་ངོ་ཆོག་པོ་ཡང་བ་ད་ཧྲོ་མ་ཡོང་ན་ཡང་སེམས་མི་ནང་སྐྱིད་པོ་མེད་མཁན་ཆ་ནོག་ག། དེ་ནས་རང་སྐྱིད་པོ་མེད་མཁན་གཞན་སྐྱིད་པོ་མེད་མཁན་སོང་པ་སང་རང་གཞན་ཚང་མ་ཕུང་ཞུགས་ཏེ། འོ་དེ་ཙོགས་སེ་ང་ཏང་ཉོན་མོངས་པའི་རང་བཞིན་པོ་དེ་ད་དེ་ཟུག་ཤིག་ཀྱག་ལ། ད་དེ་ཙོགས་ཉོན་མོངས་པའི་བཞག་སྟེ་ང་ཏང་སྐྱེ་བ་འཁོར་བ་ཐོག་མ་མེད་པ་ནས་པས་ཁོ་ལ་ང་ཏང་དམྱལ་བའི་ནང་ཆ་བཅུག་སྟེ་ནོག། ཡི་དྭགས་དུད་འགྲོའི་ནང་ཆ་བཅུག་སྟེ་ནོག། དེ་མ་ནས་ང་ཏང་སྡུག་པོ་བཏང་སྟེ་འདུག་ག་ལེ། ད་ང་ཏང་གལ་ཏེ་བདེན་པ་ཁོ་རང་ཅིག་མི་ཞིག་གིས་དེ་ཟུག་སྡུག་པོ་ཞིག་བཏང་ན་ད་མ་ནས་ཁོ་རང་རང་རང་མ་ནས་ཙ་པིག་ཞིག་རང་མ་ནས་མ་བཟོད་ད་ཟོབ་ཟོབ་སོང་སྟེ་དེ་མི་བ་གནོད་པ་ག་ཟུག་སྐྱལ་དགོས་ཤེས་འདུག། དེ་མི་བ་ཅི་ཅོ་དགོས་ཤེས་འདུག། ད་དེ་ཟུག་ཞིག་གི་མི་ཞིག་གིས་བཏང་ནོག་པ། ད་ཁ་གཞན་མ་ཞིག་གི་མི་ཚེ་གང་པོ་གནོད་བཅུག་ན་ད་ཕ་ས་ཏེ་མ་ས་ཏེ་ད་པེ་གནོད་པ་མང་པོ་སྐྱལ་ཏེ་ན། དཔེར་ན་མི་ལ་རས་པའི་རྣམ་ཐར་ལ་གཟིགས་ན་ཡང་མི་ལ་རས་པ་དེ་ཙམ་སྐྱེ་བ་སྔན་མ་ནས་སྔན་མ་བསོད་ནམས་མང་པོ་བསགས་ཏེ་ཅིག་འབྲས་བུ་སྨིན་ཆོག་ཆོག་ཡོད་མཁན་ཅིག་ཏན་ཏན་ཡིན་ནོག། དེ་ཟུག་ཞིག་ཡིན་ན་ཡང་དེ་ནི་རང་རང་ཅིག་རང་རང་མ་ཡུམ་ནང་གཅུང་མོ་ནུ་མོ་ཅིག་གནོད་པ་སྐྱལ་ཆོག་ད་ཆོག་ག་ཟུག་ཞིག་ནས་ལྟ་ནང་དེ་བ་གནོད་པ་སྐྱལ། དེ་ནི་རང་རང་ཕའི་བོར་ཡོད་ཅོ་ལེ་བོར་ཡོད་མཁན་པོ་ནོར་བུའང་ལྐོག་སྟེ་མ་བཏང་འདུག་ག་ལེ། དེ་བོ་མ་ཚད་རང་རང་ཨ་མ་ནང་ནུ་མོ་ནང་ནང་མི་ཨང་བ་ཕིངས་སེ་བཏང་རང་རང་སྐལ་ལ་བོ་མ་བཏང་། ཁོ་རང་འོས་པ་ཡོད་མཁན་མང་འཕྲོག་སྟེ་བཅོམ་སྟེ་ཁྱེར། མགོ་སྐོར་བཏང་སྟེ་ཁྱེར། མི་ནང་པ་ལའང་ཁྲེལ་བ་བཅོས། ད་དེ་ཟུག་ཞིག་བཅོ་ན་མཉམ་པོ་དེ་ལྟ་བུ་ཙམ་ཞིག་གི་ཟུག་ཞིག་ཡིན་ན་ཡང་དེ་ནས་པའི་ཁ་དྲང་པོ་ཅིག་གི་ཉོན་མོངས་མངོན་དུ་གྱུར། དེ་ནས་དེ་བས་བྱས་ཏེ་མི་མ་ནས་མང་པོ་ཞིག་ག་ཡ་ཅིག་མཐུ་བཏང་སྟེ་འདུག་ག་ལེ། དེ་ནས་གྲོངས་ཤུགས་ཤིག་སྟེ་དེ་ཟུག་ན་རྣམ་ཐར་འདུག་ག་ལེ། ད་དེ་ཙོགས་ལ་ཡ་མི་སུ་ཞིག་ཡིན་ན་ཡང་ནམ་རྒྱུན་ནས་དེ་ཟུག་གི་ཐུགས་བསམ་སལ་སྟངས་པོ་དེ་ཟུག་ཞིག་ཡིན་ནོག་པ། ཅིག་ཞག་རང་རང་ཡིན་བ་གནོད་པ་མ་ནས་མང་པོ་ཞིག་ཅིག་སྐྱལ་ཏེ་ཡོད་ན་དེ་ནས་ཨ་བའང་ཅིག་གནོད་པ་སྐྱལ་ཅེས་ཟེར་ཏེ་དེ་རང་བཞིན་ནས་ཅིག་ཡོང་འདུག་ག་ལེ། མ་ད་རང་བོ་ཞིག་གིས་སོ་བཏབ་ན་ཡང་ཅིག་མི་མང་པོ་ཞིག་གིས་པེ་ཁོ་རང་ཅིག་སེམས་ནས་ས་དེ་མ་ནས་མ་བསམ་ད་ཤུགས་ཆེན་མོ་ཞིག་བསམ་སྟེ་མེད་ན་ཡང་པེ་ལག་པ་ཨེག་དམ་ས་དེ་ཤོར་ཅེས་དེ་ཟུག་མང་པོ་མཐོང་རྒྱུ་འདུག་ག་ལེ། ཤོད་པ་སང་ཨི་དག་ས་དཔེར་ན་མི་ལ་རས་པའང་ཡིན་ནའང་དེ་ཨ་ཞང་ནང་ཨ་ནེ་གནོད་པ་སྐྱལ་ཅེས་པོ་ཡིན་ན་ཚེ་གཅིག་གི་གནོད་པ་ནོག་པ། ཡིན་ན་ཚེ་བའི་ནང་གནོད་པ་སྐྱལ་ཀྱག། དེ་ནས་ང་ཏང་ཐུགས་བསམ་སལ་ལང་ཨི་ཉོན་མོངས་པའི་ཀ་ཉོན་ཨི་འདོད་ཆགས་ཞེ་སྡང་གཏི་མུག་གུན་ནི་ཨི་ཚེ་གཅིག་པོ་ང་ཏང་གནོད་པ་སྐྱལ་ལ་མ་ན། དེ་རིང་ཚག་པ་ཨི་ཚེ་ན་མ་སྐྱིད་པ་ནང་བཀྲ་མ་འགྲིག་པ་བཀྲ་མ་ཤིས་པ་ཅི་ཚང་མ་ཨི་ཉོན་མོངས་པའི་བཞག་སྟེ་ཡོང་སོང་ནོག་ལེ། རང་རང་སེམས་མི་ནང་ཡོད་མཁན་ནི་ཉོན་མོངས་པའི་བཞག་སྟེ་ཨི་བཀྲ་མ་ཤིས་པ་ཡོང་སོང་ཡོད་འགྲོ། སྡུག་པོ་ཡོང་སོང་ཡོད་འགྲོ། ཡ་ཅིག་དཀའ་ངལ་བར་དོ་ཅིག་ཅི་ཞིག་མི་ཚེ་ན་ཡོང་སོང་ཡོད་མཁན་པོ་ཚང་མ་ཨི་འདོད་ཆགས་ཞེ་སྡང་གཏི་མུག་གུན་ནི་བཅོས་སོང་ནོག་ལེ། ཉོན་མོངས་གུན། ཨི་སྐྱེ་བ་སྔན་མ་ནེ་སྔན་མ་སྔན་མ་ནེ་སྔན་མ་ང་ཏང་དམྱལ་བའི་ནང་གྲངས་ཀ་མེད་ཁན་སོང་ཀྱག། ཡི་དྭགས་ནང་གྲངས་ཀ་མེད་ཁན་ང་ཏང་སོང་ཀྱག། དེ་ན་ཙོགས་ལ་ང་ཏང་དེ་ནེ་པེ་མི་ཡ་སྐྱེས་ན་ཡང་སྡུག་བསྔལ་གྲངས་ཀ་མེད་ཁན་ཅིག་མྱོང་ཀྱག། དུད་འགྲོ་སེམས་ཅན་ལ་གྲངས་ཀ་མེད་ཁན་སྐྱེས་ཏེ་བོང་བུ་ཐེངས་མ་མང་པོ་སྐྱེས་ཏེ་པེ་མི་ཚེ་གང་པོ་མི་གཡོག་པོ་ཅོས་ཏེ་འདུག། མི་གཡོག་པོ་ཅོས་ཏེ་འདུག། གཡོག་པོ་ཅོས་ཏེ་འདུག། དེ་ཟུག་གི་ད་ང་ཏང་མང་པོ་ཟུག་ཅོས་ཀྱག་ལེ། དེ་ང་ཏང་འཕྲོགས་ཏེ་བཅོམ་སྟེ་ཁྱེར་ཅེས་ཟེར་ན་ང་ཏང་ཀ་ནེ་གཞན་མའི་བཅོམ་སྟེ་ཁྱེར་ཅེས་པོ། ཡང་ན་གཞན་མའི་ཅ་ལག་ང་ཏང་བཅོམ་སྟེ་ཁྱེར་ཅེས་པོ་མ་གྲངས་ཀ་མ་ནེ་མུ་མ་ནེ་མེད་ཀྱག་ལེ། རང་རང་པའི་མི་ཚེ་གང་པོ་མེད་ནེ་ལོ་བརྒྱ་སྟོང་བསགས་ཏེ་ཡོད་ཁན་ནི་རྒྱུ་ནོར་གུན་ནང་ཅིག་གཞན་མའི་བཅོམ་སྟེ་ཁྱེར་ཅེས་དེ་ཟུག་མ་ནེ་ཐེངས་མ་མང་པོ་སོང་ཀྱག་ལེ་ང་ཏང་། ད་སེམས་ཅན་གཞན་དང་གཞན་ནི་སྐྱེ་བ་ནན་ཟ་ནེ། ཁྱོད་པ་སང་ད་དེ་ཟུག་ང་ཏང་ཨིན་བ་གནོད་པ་ཡོང་བཅུག་ཁན། ང་ཏང་སྐྱིད་པོ་མེད་ཁན་བཅུག་ཁན། ང་ཏང་སྡུག་པོ་མྱོང་བཅུག་ཁན། སྐྱེ་བ་གཅིག་མ་ནོག་སྐྱེ་བ་ནེ་སྐྱེ་བ་སྡུག་པོ་མྱོང་བཅུག་ཁན་བདེན་པ་ང་ཏང་དགྲ་བོ་ང་ཏང་ཨི་ཉོན་མོངས་པོ་ཡིན་ཀྱག་ལེ། འདུག་ག། ད་དེ་ཙོགས་སེ་ཉོན་མོངས་པོ་ཅིག་ད་ལྟར་བ་ང་ཏི་སེམས་ན་ཡོད་དེ་ནོག། ཡོད་ཁན་པོ་ཧ་གོ་དེ་ནོག། དེ་ཟུག་ཉོན་མོངས་ཡོད་ཁན་ཧ་གོ་ན་ཡང་། ད་རུང་དེ་ཉོན་མོངས་པོ་ཅིག་སྐྱེས་ན་མཉམ་པོ་རང་རང་དྲིན་ཅན་ནི་ཕ་མ་ཡིན་ན་ཡང་སྣང་མེད་བཅོས་ཏེ། རང་རང་ངི་ཕྲུ་གུ་ཡིན་ན་ཡང་སྣང་མེད་བཅོས་ཏེ། རང་རང་ངི་དགེ་རྒན་ཡིན་ན་ཡང་སྣང་མེད་བཅོས་ཏེ། རང་རང་ངི་མཛའ་བོ་ཡ་ཏོ་ཡིན་ན་ཡང་སྣང་མེད་བཅོས་ཏེ། ཨི་ཉོན་མོངས་པའི་ཁ་ཉན་ཏེ། རང་རང་ཕ་མ་ཁ་བཙོག་པོ་ཚིག་བཙོག་པོ་ཟེར་ཅེས། ཨི་ཉོན་མོངས་པོའི་ཀ་བོ་ང་ཏང་དགྲ་ཡིན། ཨི་དུཤ་མན་ཡིན། འདུག་ག་ལེ། ང་ཏང་གནོད་པ་སྐྱལ་ཁན་ཡིན། ཨི་གནོད་པ་སྐྱལ་ཁན་པའི་ཁ་ཉན་ཏེ། འདུག་ག་ལེ། དེ་ནེ་ང་ཏི་ཕ་མ་སྤེ་ར་བཙོག་པོ་ཟེར་ཅེས། དྲིན་ལན་མ་འཇལ་ལ་ཡ་དྲིན་ལོག་མཛད་ཅེས། འདུག་ག་ལེ། འོ་དེ་ན་ཙོགས་སེ་ཡང་ང་ཏང་དགེ་རྒན་ཡིན་འགྲོ། ཡང་ང་ཏང་ནང་མི་ཡིན་འགྲོ། ཡང་ང་ཏང་ཅིག་མཛའ་བོ་ཉེ་མོ་ཡིན་འགྲོ། དེ་ཟུག་གུན་ན་ཨི་ཉོན་མོངས་པོ་མངོན་དུ་གྱུར་ན་མཉམ་པོ་ཨི་ཉོན་མོངས་པའི་ཁ་ཉན་ཏེ་ང་ཏི་པེ་ལས་བཙོག་པོ་མང་པོ་བཅོ་ནོག་ལེ། རང་རང་མི་ཚེ་གང་པོ་ཨིན་བ་ཅིག་ཧྲལ་ཏེ་བོར་ཁན་ནི་ཕ་མ་ཨང་བ་ཅིག་སྤེ་ར་བཙོག་པོ་ཟེར་ཅེས། གུས་པ་མེད་ཁན་ནི་སྤེ་ར་ཟེར་ཅེས། དེ་ནེ་བང་ཅིག་ག་ད་ཁྱེད་རང་སུ་ཡིན་མདོག་མདོག་ཙོགས་ཤིག་དེ་ཟུག་གང་པེ་ད་འཛམ་གླིང་ཡི་ཀ་མང་པོ་ཡོངས་ཏེ་ནོག་ལེ། མང་པོ་དེ་ཟུག་ཡོངས་ཏེ་ནོག་ལེ། དེ་སུའི་ཁ་ཉན་ཏེ་ནོག་ཟེར་ན་ཨི་ཉོན་མོངས་པའི་ཁ་ཉན་ཏེ་ནོག། དེ་ཨི་འདུག་ག་ལེ། རང་རང་སེམས་བཙོག་པོ་བའི་ཁ་ཉན་ཏེ། ད་ཨི་ཟུག་ནོག་པ། རང་རང་དུཤ་མན་ནི་ཁ་ཉན་ཏེ་རང་རང་དགྲ་ཡོད་ཀྱག་པ་དུཤ་མན། འོ་དེ་བའི་ཁ་ཉན་ཏེ་དེ་ནེ་རང་རང་ནང་མི་ཡ་གནོད་པ་སྐྱལ་ཏེ་ནོག་ལེ། བདེན་པ་ཁོ་རང་ང་ཏང་ལྐུགས་པའི་ལས། བདེན་པ་ཁོ་རང་ཨི་སྨྱོན་པའི་ལས། འདུག་ག་ལེ། པེ་ཁོ་རང་ང་ཏང་སེམས་ཅན་དུད་འགྲོ་གུན་ནི་སང་ཐབས་སྐྱོ་མོ། ཐབས་སྐྱོ་མོའི་ལས། འོ་ད་ཏན་ཏན་ཁོ་རང་ཡིན་ནོག་ལེ། དེ་ཟུག་ང་ཏང་ཉོན་མོངས་པའི་དེ་ཟུག་བཅོ་བཅུག་པ་ཀྱག་ལེ། ཨེ་ནེ་ཕྱོགས་གཅིག་ནེ་ཕི་ལོག་གི་དགྲ་ང་ཏང་དགྲ་ཞུ་ཅིག་དགྲ་གཉེན་བར་གསུམ་ཟེར་ཅིག་ཞུ་བ་ནོག། དེ་ཕི་ལོག་གི་དགྲ་ཞུ་ཁན་བོ་ཕི་ལོག་གི་དགྲ་བོ་ད་མང་པོ་མང་པོ་ཞིག་ཅི་བཅོས་བཏང་ནང་ང་ཏང་ཕྱག་དཔེ་མང་པོ་ན་ཞུས་ཏེ་ཡོང་བ་ནོག་ལེ། མང་པོ་ཞིག་ཅི་བཅོས་མ་ནེ་མང་པོ་ཞིག་བཅོས་སོང་ན་ཨི་མི་ཚེ་བོ་མེད་ཁན་བཅོས་ཏེ་ང་ཏང་སད་དེ་སད་ན་ཨི་མི་ཚེ་མེད་ཁན་ཆ་ནོག། དེ་ནེ་ང་ཏང་ལས་བཟང་པོ་ཞིག་བཅོས་ཏེ་ཡོད་ན་དེ་ནེ་ཡང་མི་ཚེ་ཞིག་ཀོན་ཊི་ནིའུ་ཐོབ་བ་ནོག། ལས་ཡང་མུ་མཐུད་དེ་ཐོབ་བ་ནོག་ལེ། ལས་ངན་པ་ཞིག་བཅོས་ཏེ་སྡུག་བསྔལ་ཞིག་མྱོང་བ་ད་ནི་ཡང་ཁོ་རང་ཀོན་ཊི་ནིའུ་བཅོས་ཏེ་སྡུག་བསྔལ་ཞིག་མྱོང་ཅེས་ནོག། ཨི་ལས་བཟང་པོ་བཅོས་ཏེ་ཡང་བཅོས་ནོག། སོང་པ་སང་དགྲ་བོ་ཞིག་ཡོད་ན་ཡང་ཅི་བཅོས་ད་ནི་ང་ཏང་ཕན་ཐོགས་ཤིག་མ་ནེ་གནོད་ཅིག་མ་ནེ་ཡོང་བ་མ་ནོག། ཁ་ཤོ་ན་རང་རང་དགྲ་ཡོད་ན་རང་རང་སྡུག་བསྔལ་ཞིག་མྱོང་ཅེས་ཡོད་ད་ནི་མྱོང་བ་ནོག། མྱོང་ཅེས་མེད་ན་ནི་མྱོང་བ་མ་ནོག། ད་དགྲ་ཡོད་ན་ཕན་ཐོགས་ཅི་ཡོད་ཀྱག་ཟེར་ན་རང་རང་བཟོད་པ་སྒོམ་ཅེས་སི་གོ་སྐབས་པོ་ཐོབ་བ་ནོག། ད་ཆོས་ཅོ་ཅེས་སི་གོ་སྐབས་པོ་ཐོབ་བ་ནོག། ད་དགྲ་ཡོད་ན་རང་རང་ཨིན་བ་ཚིག་ག་འགྲོ་རང་རང་ཏེ་མཛའ་བོ་ཉེ་མོའི་ནང་ནེ་ཚིག་ཁན་ཡོད་འགྲོ། ནང་མིའི་ནང་ནེ་ཡང་ཚིག་ཁན་ཏན་ཏན་ཡོང་སྲིད་པ་ནོག། མ་ཚད་རང་རང་མཉམ་པོ་འདུག་ཁན་ནི་ནང་ནེ་ཡང་ད་ཚིག་ཅེས་དེ་ཟུག་མ་ནེ་ཡོང་བ་ནོག། ད་མི་སྐྱའི་ནང་ཡོང་བ་འགྲོ། ཡང་མི་སྐྱ་གྲྭ་པའི་ནང་དེ་ཟུག་མ་ཉུང་ཕྲན་བུ་ཕྲན་བུ་གོ་ལེ་དང་པོ་ད་དེ་ཟུག་མ་ནེ་མང་པོ་ཞིག་ཏན་ཏན་ཡོང་བ་ནོག། ཅིག་ཐབས་སྐྱོ་མོ་ཙོགས་ཤིག་ཡིན་ནོག། ཡིན་ད་ཡ་ཡིན་ན་ཡང་ཁོ་ཚིག་ཅེས་པོ་པེ་སུ་ཡིན་ནའང་དེ་ཟུག་ཞིག་ཡོང་འདུག་ག་ལེ། དེ་ནེ་པེ་ཁོ་རང་སེམས་མི་བཟོད་ཅེས། དེ་ཟུག་ཡོང་བ་ནོག། དེ་ཡིན་ན་དེ་ཟུག་རེ་ཡོང་བ་ན་མཉམ་པོ་རང་རང་གོ་སྐབས་བདེ་མོ་ནོག། པེ་རང་རང་ཉམས་ལེན་ཅོ་ཅེས་སི་གོ་སྐབས་འདུག་ག་ལེ། འོ་ད་དེ་གོ་སྐབས་བཟང་པོ་སོང་ཨ་བསམ་སྟེ་ཅིག་རང་རང་ཉམས་ལེན་ཅོ་ཅེས་སོང་བ་ཙང་ཕྱིའི་དགྲ་བོ་ཡོད་ན་ཕན་ཐོགས་མ་ནེ་གནོད་སྐྱེལ་ཡོང་བ་མ་ནོག། ད་གནོད་སྐྱེལ་ཁ་གནོད་པ་སྐྱེལ་ཁན་ནི་དགྲ་བོ་ནང་གི་དགྲ་བོ་ནོག་ལེ། ཨི་སེམས་བཙོག་པོ། ཨི་སེམས་བཙོག་པོ་ཡོད་ན་དེ་ནེ་ད་ཐག་བཅད་དེ་རང་རང་གནོད་སྐྱེལ་ཅིག་ཡོང་བ་ནོག། མ་ནེ་དེ་ནེ་མ་ནེ་ཨི་ཟུག་ཅིག་མ་ནེ་ཧ་ལས་པའི་པེ་དཀགས་པོ་ནོག། ཨི་ནང་དགྲ་བོ་ཡི་བཞག་སྟེ་དེ་ནེ་སྐྱེ་བ་ནེ་སྐྱེ་བ་ང་ཏང་པེ་མུ་མེད་པའི་འཁོར་བའི་ནང་ཅིག་འཁྱམས་མེད་དེ་ཟུག་ལུས་ཏེ་ནོག། འོ་དེ་ཟུག་ཞིག་ཤོད་པ་སང་དེ་ནེ་དེ་རིང་ཚིག་པོ་ད་ཤོ་ལོ་ཀ་བ་གཟིགས་སང་། སྤྱོད་ལམ་ཀུན་ཏུ་རང་རྒྱུད་ལ་ཞུ་ཅིག་འདུག་ག་ལེ། དེ་ནེ་རྟོག་ཅིང་ཉོན་མོངས་སྐྱེས་མ་ཐག། བདག་གཞན་མ་རུངས་བཅས་པས་ན། དེ་ནེ་བཙན་ཐབས་གདོང་ནས་ཡང་བཟློག་པར་ཤོག་ཞུ་ཅིག། ད་དོན་དག་ཅི་ཞུས་ཏེ་ནོག་ཞུ་ན་སྤྱོད་ལམ་ཞུ་བ་ན་མཉམ་པོ་ད་ང་ཏང་སྤྱོད་པ་སྤྱོད་ལམ་འདུག་ག་ལེ། ཅིག་འགྲོ་འཆག་ཉལ་འདུག་གི་སྤྱོད་པ་ག་ཟུག་ཞིག་ཞུ་ན་འདྲ། ཡང་ན་ང་ཏང་ལས་སླ་མོ་ཞིག་ཁྱབ་ཆེ་ཞིག་ཞུ་ན་ལུས་དང་ངག་དང་ཡིད་དེ་ང་ཏང་ཐོག་ནས་ཡ་སྤྱོད་ལམ་ཡང་ན་ལས་ཕྱག་ལས་འདུག་ག་ལེ། ག་ཟུག་ཞིག་མཛད་ན་ཡང་ཞུས་ཏེ་ནོག། སྤྱོད་ལམ་ཀུན་ཏུ་ཟེར་ན་སྤྱོད་ལམ་ང་ཏང་ད་ཕྱག་ལས་ག་ཟུག་ཞིག་ཅི་ཞིག་མཛད་ད་ན་ཡང་ཞུས་ཏེ་ནོག། སྤྱོད་ལམ་ཀུན་ཏུ་སྤྱོད་ལམ་ཟེར་ན་ལུས་ངག་ཡིད་དེ་ནི་ཟུག་ཞིག་ལ་ཕྱག་ལས་ག་ཟུག་ཞིག་ཡིན་ན་ཡང་ཀུན་ཏུ་ཟེར་ན་དེ་ཚང་མ་ལ་ཞུས་ཏེ་ནོག། འདུག་ག་ལེ། ཡང་ན་ཅིག་རང་རང་འདུག་སེ་ཡོད་དེ་དུས་ལ་ཡིན་ནའང་འདྲ། ལངས་སེ་ཡོད་དེ་དུས་ནང་འདྲ་ཡིན་ནའང་འདྲ། དེ་ནེ་ཆ་ངོ་འགྲུལ་ལེན་མཛད་ནང་ཡིན་ནའང་འདྲ། རང་རང་ཡོད་ཉིད་བཏང་སེ་དུས་ལ་ཡིན་ནའང་འདྲ། ད་དུས་ཚང་མ་ཞུས་ཏེ་ནོག། ད་རང་རང་ཕྱག་ལས་ག་ཟུག་ཞིག་མཛད་དེ་ཡོད་ན་ཡང་ཞུས་ཏེ་ནོག། སྤྱོད་ལམ་ཀུན་ཏུ་ཞུ་མཁན་པོ་རང་རྒྱུད་ལ་ཟེར་ན་རང་རང་ཅིག་སེམས་མེད་ན་འདུག་ག་ལེ། རང་རང་སེམས་མེད་ན་རང་རང་སེམས་མ་ཡང་ན་རང་རང་རྒྱུད་ལ་ཡིན་ན་སེམས་མ་རྟོག་ཅིང་ཞུ་བ་ན་མཉམ་པོ་བརྟག་དཔྱད་མཛད་དགོས་ས་ནོག་ཞུས་ཏེ་ནོག། འདུག་ག་ལེ། རྟོག་ཅིང་ཅི་བརྟག་དཔྱད་ཅོ་དགོས་ས་ནོག་ཟེར་ན་དེ་ནེ་རང་རང་ཕྱག་ལས་པོ་ག་ཟུག་ཞིག་མཛད་འདུག། འདུག་ག་ལེ། རང་རང་ལུས་ངག་ཡིད་གསུམ་ནེ་ལས་ཤིག་ཅོ་ན་མཉམ་པོ་ག་ཟུག་ཞིག་ཅོ་རུག། འདུག་ག་ལེ། རང་རང་སེམས་ནེ་ག་ཟུག་བསམ་འདུག། ངས་བསམ་མཁན་པོ་འགྲིག་སེ་ཡིན་ནོག་མ་ནོག། རང་རང་དོན་དག་ག་བསམ་འདུག། ཨ་ནི་གཞན་མའི་དོན་དག་ག་བསམ་འདུག་ག། ངས་ལས་ཅོ་མཁན་པོ་ངས་ཁོང་ཁྲོའི་བཞག་སྟེ་ཅོས་ཏེ་མན་ཚུགས་ག། ཅིག་འདོད་ཆགས་ཞེ་སྡང་བཞག་སྟེ་འདོད་ཆགས་གཏི་མུག་གི་བཞག་སྟེ་ཅོས་ཏེ་མ་འཛུགས་པ། ཚིག་ཀན་པའི་བཞག་སྟེ་མ་འཛུགས་པ། ད་ངས་ལྟད་མོ་ཞིག་ག་སྤེ་ར་ཞིག་ཟེར་ན་འོ་ངས་སྤེ་ར་ཟེར་ཅེས་པོ་གཞན་མ་ཞིག་ཚིག་སྟེ་ངས་སྤེ་ར་ཟེར་ཏེ་མ་འཛུགས་པ། ཡང་གཞན་མ་ཞིག་ག་འདོད་ཆགས་ཤིག་གི་དབང་གིས་ཟེར་ཏེ་མ་འཛུགས་པ། ཅི་དང་ཅ་ལག་ཞིག་ཐོབ་ན་བསམ་སྟེ། ཡང་གཞན་མ་ཞིག་ག་ཁོང་ཁྲོ་ཞིག་གི་ལྟེ་བ་ཅིག་མ་འགྲིག་ག་ངན་མ་ཞིག་གི་ན་ཚུལ་ཅིག་མ་འགྲིག་ག་ཟེར་ཏེ་མ་འཛུགས་པ། འོ་དེ་ཟུག་གི་ཅིག་འདུག་ག་ལེ། རང་རང་ཟེར་མཁན་པོ་ཡང་རང་རང་ལུས་སི་བྱ་བ་ཞིག་ཅོ་ནང་ལྟད་མོ་ཞིག་ག་ཆ་ནང་དེ་ཀ་ཟུག་ཞིག་ཅི་ཞིག་ཟ་ད་ནང་འོ་ད་དེ་འོ་ངས་ཀ་ཟུག་གི་ཅི་ཕེ་ཅོར་གི་ཅོ་ཅེས་སི་ཕན་ཐོགས་ཅི་འདུག་ངའི་བསམ་པ་དམིགས་ཡུལ་ཅི་འདུག་ཟེར་ཏེ་རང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 ་ཅིག་ལྟ་རྟོག་མཛད་ཅེས་འདུག་ག་ལེ། རང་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 ཅིག་བརྟག་དཔྱད་མཛད་ཅེས་པོ་ཧ་ལས་པའི་ཁག་ཅན་ནོག་ལེ། ཅི་ཞུ་ན་ང་ཏང་ཕྱག་ལས་མ་ནེ་མང་པོ་ཞིག་དགོས་མེད་དོན་མེད་ཡོང་ང་ནོག། ཅིག་སྤེ་ར་ཟེར་ན་ཡང་དོན་དག་མ་ནེ་མེད་ད་ལ་ངག་འཁྱལ་འདུག་ག་ལེ། པེ་ཆོ་ལེ་དོན་དག་མེད་ཀ་ནེ་སྤེ་ར་བཏང་ཅེས། ཡང་ལས་ཅོ་ན་ཡང་མ་དོན་དག་མ་ནེ་མེད་ད་ལ་ཆོན་ལ་ཅི་དོང་ཞིག་ཆོན་ལ་ཅི་དོང་ཞིག་ཅོ་ས་ཟེར་ཞིག་ཅི་དོང་ཞིག་འགྲུལ་དང་བ་ངོ་ཤ་ཟེར་ཙོགས་ཤིག་དེ་ཟུག་ཞིག་མ་ན་ལ། དེ་ནི་རང་རང་ཅིག་པེ་ཁོ་རང་ལུས་ངག་ཡིད་གསུམ་པོ་ཅིག་དགེ་བའི་ཕྱོགས་ཆ་རུ་བ། བདེན་པ་ཉིད་ཅོ་མཁན་པོ་ཅིག་ཆོས་དང་མཐུན་ཏེ་ཞིག་འདུག་ག་མི་རུག་ག་ཡང་བརྟག་དཔྱད་མཛད་དགོས་ཤེས་པོ་ཁག་ཅན་འདྲ་འོ་དོ་ཞུས་སོ་ནོག་ལེ། སྤྱོད་ལམ་ཀུན་ཏུ་རང་རྒྱུད་ལ་རྟོག་ཅིང་ཞུ་ན་མཉམ་པོ། དེ་ནི་བརྟག་དཔྱད་ཅོ་ན་མཉམ་པོ་ཅི་ཧ་གོ་ནོག་ཞུ་ན་དེ་བདེན་པ་ཁོ་རང་རང་རང་ཐུགས་བསམ་ས་ལང་ལེ། ཡི་ང་ཏོ་ཀོག་ལངས་མ་ནེ་ཕི་ཏོག་མ་གཟིམ་ཚག་པ། ང་ཏང་ལུས་ངག་ཡིད་གསུམ་ནི་ཅིག་སེམས་མེད་ན་ཀ་ཟུག་ཅིག་ཤར་འདུག་ཨེ་ལྟས་ཏེ་ཁྱེད་རང་ཡང་མ་ནེ་མདང་འདི་ནེ་ང་ཏང་ཨ་ལ་རམ་བཀག་ཅེས་འདུག་ག་ལེ། ཅིག་ཕོན་ནི་ན་གན་ཊ་གཅིག་གཅིག་གཅིག་ན་ཨ་ལ་རམ་ཏེ་ཀུ་ཅོ་ཡང་མི་མང་པོ་མཉམ་པོ་ཡོད་ན་ཨ་ལ་རམ་པོ་ཀུ་ཅོ་དང་ང་ཏང་ཅིག་དྲན་སྐུལ་ཅོ་ཅེས་སི་ཨ་ལ་རམ་བཀག་ཅེས་འདུག་ག་ཕོན་ནི་ན་དྲན་སྐུལ། ཏེ་འུ་ཛ་ཛ་ནེ་གན་ཊ་རེ་རེ་ན་དྲན་སྐུལ་ཛ་དང་ཡ། ཏེ་ནེ་གན་ཊ་གཅིག་ཡིན་ན་ཡང་ཨ་ལ་རམ་གཅིག་ཡོང་བ་ན་མཉམ་པོ་ད་ཏེ་འུ་མི་མང་པོ་མཉམ་པོ་ཡོད་ན་ཀུ་ཅོ་ཙ་ཙ་ཙིག་ཀམ་ཅིག་ཡང་ན་ཀུ་ཅོ་ཆོས་དང་འབྲེལ་ཏེ་ཏེ་ཚོ་ཀུ་ཅོ་ཞིག་བོར་ཏེ་ཨ་ལ་རམ་བོར་ར་ཛད་ན། ཏེ་ཏེ་འུ་ཛ་ནེ་ཏེ་ནེ་རང་རང་ཡ་ཨི་གན་ཊ་བས་ན་ངས་ཅི་བསམ། ངས་ལས་ཀ་ཟུག་ཞིག་ཅོས། ངའི་སེམས་མེད་ན་སེམས་ཉོན་མོངས་ཐེངས་མ་ཙམ་སྐྱེས། འདོད་ཆགས་ནང་འདོད་རྔམ་པོ་ཐེངས་མ་ཙམ་སྐྱེས། ཨའོ་ང་ཡོད་ན་ཨིའོ་ང་ཡོད་ན་ཐེངས་མ་ཙམ་སྐྱེས་ཀ་ཟུག་སྐྱེས། འོ་ཏེ་ཟུག་གི་བརྟག་དཔྱད་མཛད་དང་། ཏེ་ཉེ་རང་ཡུལ་ཅིག་ནེ་ཡུལ་ཅིག་ག་ཆད་ན་དཔེར་ན་ཀ་ནེ་ནང་ད་ཤམ་ཕྱོགས་ནེ་ལེ་ཡ་སྐྱོད་མཁན་ཅིག་ཡིན་ན་ཡང་བ་སེ་ན་ག་རི་ནང་འགྲུལ་ལ་འགྲོ། ཡང་ནུབ་ར་ནེ་ལེ་ཡ་སྐྱོད་མཁན་ཡིན་འགྲོ། ཏེ་ན་ཚོ་ལ་ཡ་ཡང་བྱང་ཐང་ཕྱོགས་ནེ་ལེ་ཡ་སྐྱོད་མཁན་ཡིན་འགྲོ། ཡང་ཏེ་ཟུག་མ་ནེ་ལ་ཡང་བྱང་ཐང་ཡུལ་ཅིག་ན་ཡུལ་ཅིག་ནེ་ཡུལ་གཉིས་ལ་ནུབ་ར་གཞུང་ཤམ་སྟོད་བར་གསུམ་ག་ནེ་ཡིན་ནང་ད་རང་རང་ཡུལ་ནེ་ཨི་ཁྱིམ་མཚེས་སི་ཡུལ་བོ་ཅིག་ཕྱག་ལས་ཤིག་ག་མཛད་དགོས་ཅིག་ཙ་ད་ཆ་དགོས་ཟེར་ན་ཨི་ཟུག་གི་ང་ཏང་ག་རི་ནང་འགྲུལ་ཙ་ནེ་སེམས་མེད་ན་རྣམ་རྟོག་ཀ་ཟུག་ཀ་ཟུག་སྐྱེ་རག་ཨ་ཁ་ཅིག་ལེབ་བ་ན་མཉམ་པོ་ཐུགས་བསམ་ས་ལ་ཅ་ལག་བརྒྱ་མཐོང་བ་ནང་འདོད་རྔམ་བརྒྱ་སྐྱེ་རག་ཡང་ཅ་ལག་ཁ་ཅིག་མཐོང་བ་ན་མཉམ་པོ་ཧྲོ་ཡོང་བ་རག་ཅ་ལག་ཁ་ཅིག་མཐོང་ན་ཨོ་ཁོ་ད་རྩོག་པོ་ཡོད་ཁོ་ཡང་ང་མི་ཟུག་ཞིག་ཆོས་ཨ་ཡོད་ཟུག་མི་འདྲ་མི་འདྲ་ཀ་ཟུག་བསམ་རག་ཏེ་ཚང་མ་རང་རང་སེམས་མ་བརྟག་དཔྱད་མཛད་དང་། ཏེ་ནེ་ཧ་གོ་ནོག་གི་ང་ཏང་ཏེ་ཟུག་གི་བརྟག་དཔྱད་མཛད་ན་ཏེ་ནེ་ང་ཏང་ཧ་གོ་ནོག་གི་ང་ཏང་སེམས་པོ་ཙམ་ཞིག་དགེ་བའི་ཕྱོགས་ཆ་རུག་ང་ཏང་སེམས་པོ་ཙམ་ཞིག་མི་དགེ་བའི་ཕྱོགས་ཆ་རུག་འདུག་ག་ལེ། ང་ཏང་སེམས་པོ་ཀ་ཟུག་ཞིག་འདུག་རང་དོན་ལ་ཙམ་ཞིག་བསམ་འདུག་གཞན་དོན་ལ་ཙམ་ཞིག་བསམ་འདུག་འདུག་ག་ལེ། ཏེ་ཟུག་གི་པེ་བརྟག་དཔྱད་མཛད་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ད་པེ་ཁོ་རང་ད་བདེན་པ་ཁོ་རང་མི་ཚེ་ཨི་ཟུག་གི་བུད་དེ་ཉི་མ་ཉི་མ་བུད་ཟླ་ཟླ་བུད་ལོ་ལོ་བུད་དེ་ཅིག་གི་ཡུག་ཅིག་ག་བུད་དེ་ཆ་ནོག་ལེ། ཤོད་པ་སང་ད་ཏེ་པེ་ནི་ང་ཏང་ཤི་ཅེས་ལ་ང་ཏང་ཐག་ཉེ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 ་སོང་སེ་ནོག་ད་མེད་ན་ང་ཅི་དྲག་པོ་ཡིན་ང་ཅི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 ་གི་ཉིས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 ་ཅི་ཅིག་བསམ་ན་མ་བསམ་ན་གང་ལྟར་ཤི་ཅེས་ལ་ཐག་ཉེ་ཉེ་སོང་སེ་ནོག་ཤོད་པ་སང་ད་རང་རང་ཅིག་སེམས་པོ་རང་རང་བརྟག་དཔྱད་མཛད་དེ་རང་རང་སྐྱོན་པོ་རང་རང་ཧ་གོ་བཅུག་སེ་ཏེ་སྐྱོན་པོ་མེད་མཁན་ཅོ་ཅེས་སི་ཐབས་ལ་ཡ་བརྩོན་ན་བརྩོན་འགྲུས་མཛད་ན་མ་ནེ་བདེན་པ་ཁོ་རང་ཨི་ཟུག་གི་མི་ཚེ་བུད་དེ་ཨི་ཟུག་གི་ཆ་ན་ད་རང་མགོ་རང་ལ་སྐོར་ཏེ་ནོག་འོ་ནེ། ཤོད་པ་སང་ད་རང་མགོ་རང་མ་སྐོར་ར། ཏེ་ནེ་ད་རང་རང་ཆོས་ཉམས་ལེན་པོ་ཏེ་ནེ་བདེན་པ་ཁོ་རང་དུས་ཐོབ་པ་ནང་མཉམ་པོ་སྣང་མེད་ལ་ཡ་ལེ་ལོ་ནང་ཅིག་ང་ཏང་བྱ་བ་ངན་ཞེན་གྱི་ལེ་ལོའི་དབང་དུ་མ་སོང་བ། འདུག་ག་ལེ། ཅིག་ལེ་ལོ་གསུམ་རྣམ་པ་གསུམ་ནང་མཉམ་པོ་མ་ཆ་བྱ་བ་ངན་ཞེན་གྱི་ལེ་ལོ་ཞོན་ན་མཉམ་པོ་ཨེ་ནི་འཛམ་གླིང་གི་བྱ་བའི་ནང་ཨི་ཟུག་གི་མགོ་འཁོར་ཏེ་མ་བཞུགས་ས། ཅིག་ཡང་བྱ་བ་ཕལ་པའི་ནང་མགོ་འཁོར་ཏེ་མ་བཞུགས་ས། ཏེ་ནེ་སྒྱིད་ལུག་པའི་ལེ་ལོའང་བྲལ་ཏེ། ཏེ་ཐོ་རེ་ཅོ་ཡིན་ནངས་མོ་ཅོ་ཡིན་ནངས་མོ་ཅོ་ཡིན་ནངས་མོ་ཅོ་ཡིན་བསམ་སེ་ཏེ་ཟུག་གི་རྒད་པོ་ཆ་ནང་ཆོས་ཅོས་པ་འགྲིག་ནངས་མོ་ཆོས་ཅོས་པ་འགྲིག་ད་ཀུན་ཐག་བཅད་དེ་དཀོན་མཆོག་གསུམ་པ་ད་ཆ་མ་ནོག་སུ་ནམ་གར་ནམ་ཆ་ཅེས་ཡོད་ག་ཟུག་ཞིག་ག་ཅི་དོང་སེ་ཆ་ཅེས་ཡོད་ཅི་པ་ད། འོ་ད་ནི་ཤི་ཅེས་པོ་ཨི་མེད་ཁ་མེད་རྒད་པོ་ཆ་དགོས་བསམ་མ་ནོག་རྒད་པོ་མ་ཆ་ཤི་མཁན་མ་ནེ་མང་པོ་ཡོང་ང་ནོག་ཏེ་ནེ་རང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 ་ཏེ་བོ་ཡིན་ན་རང་རང་ཕུང་ཏེ་ནོག་ག་ལེ། ཏེ་ཅི་པ་ད་རྒད་པོ་ཆ་ན་མཉམ་པོ་ཆོས་ཅེས་སི་གོ་སྐབས་ཅིག་ཐོབ་ཡིན་ན་མི་ཐོབ། ཡང་རྒད་པོ་མང་པོ་ཏེ་ཟུག་ཡོང་ང་ནོག་རྒད་པོ་ཆ་ན་ཡང་ད་རུང་ནངས་མོ་ཅོས་པ་འགྲིག་ག་ལ་བསམ་སེ་བུད་དེ་འདུག་མཁན་མང་པོ་ཡོང་ང་ནོག་ཏེ་ནེ་བན་ཅིག་རྒད་པོ་ཆེན་ཆེན་ན་མཉམ་པོ་ཏེ་ནེ་ཆོས་པོ་ཧ་ཞིག་རྒྱལ་ལ་ཞིག་མ་གོ། ཏེ་ནེ་ཅོ་ཅེས་སི་དུས་པོ་མང་པོ་ཞིག་མེད། ཏེ་ནེ་མང་པོ་ཞིག་འགྱོད་པ་ཞིག་རྐྱེན་ཅིག་གི་མ་དུས་ཕུད་མཁན་ཅིག་ཡོང་ང་ནོག་ཏེ་ནེ་སེམས་མེད་ན་ཞི་བདེ་ན་པེ་གྲོངས་ཟ་ནེ་ད་ཤི་ཟ་ནེ་ཏེ་ནེ་སེམས་པེ་ཞི་བདེ་མཉམ་པོ་ད་པེ་དེ་རིང་ངའི་མི་ཚེ་ན་པེ་ཙམ་ཐུབ་ཐུབ་ཅིག་ངས་བསྟན་པ་དང་འགྲོ་བའི་ཕན་ཅིག་ཅོས་ཏེ་ཡོད་བསམ་པའི་བསམ་པ་ཞིག་ངའི་མི་ཚེ་ན་བདེན་པ་ཁོ་རང་སྨྱོན་པའི་ལས་འདུག་ག་ལེ། པེ་ཁོ་རང་ང་ཏང་སེམས་ཅན་དུད་འགྲོ་གུན་ནི་སང་ཐབས་སྐྱོ་མོ། ཐབས་སྐྱོ་མོའི་ལས་འོ་ད་ཏན་ཏན་ཁོ་རང་ཡིན་ནོག་ལེ། ཏེ་ཟུག་ང་ཏང་ཉོན་མོངས་པའི་ཏེ་ཟུག་ཅོ་ཅུག་པ་ཀྱག་ལེ། ཨེ་ནེ་ཕྱོགས་གཅིག་ནེ་ཕི་ལོག་གི་དགྲ་ང་ཏང་དགྲ་དགྲ་ཞུ་ཅིག་དགྲ་གཉེན་བར་གསུམ་ཟེར་ཅིག་ཞུ་བ་ནོག་ཏེ་ཕི་ལོག་གི་དགྲ་ཞུ་མཁན་པོ་ཕི་ལོག་གི་དགྲ་བོ་ད་མང་པོ་མང་པོ་ཞིག་ཅི་ཅོས་བཏང་ནང་ང་ཏང་ཕྱག་དཔེ་མང་པོ་ན་ཞུས་ཏེ་ཡོང་བ་ནོག་ལེ། མང་པོ་ཞིག་ཅི་ཅོས་མ་ནེ་མང་པོ་ཞིག་ཅོས་སོང་ན་ཨི་མི་ཚེ་བོ་མེད་མཁན་ཅོས་ཏེ་ང་ཏང་ས་དེ་ས་ན་ཨི་མི་ཚེ་མེད་མཁན་ཆ་ནོག་ཏེ་ནེ་ང་ཏང་ལས་བཟང་པོ་ཞིག་ཅོས་ཏེ་ཡོད་ན་ཏེ་ནེ་ཡང་མི་ཚེ་ཞིག་ཀོན་ཊི་ནིའུ་ཐོབ་བ་ནོག་ལས་ཡང་མུ་མཐུད་དེ་ཐོབ་བ་ནོག་ལེ། ལས་ངན་པ་ཞིག་ཅོས་ཏེ་སྡུག་བསྔལ་ཞིག་མྱོང་བ་ད་ནི་ཡང་ཁོ་རང་ཀོན་ཊི་ནིའུ་ཅོས་ཏེ་སྡུག་བསྔལ་ཞིག་མྱོང་ཅེས་ནོག་ ཡིད་ལ་བཟང་པོ་ཞུ་ཡང་ཞུ་ན་སོང་པ་སང་དགྲ་བོ་ཞིག་ཡོད་ནའང་ཅི་ཅོས་ད་ནི་ང་ཏང་ཕན་ཐོགས་ཤིག་མ་ནི་གནོད་ཅིག་མ་ནི་ཡོང་བ་མ་ནོག། ཁ་ཤོ་ན་རང་ར་དགྲ་ཡོད་ན་རང་ར་སྡུག་བསྔལ་ཞིག་མྱོང་ཅེས་ཡོད་ད་ནི་མྱོང་བ་ནོག། མྱོང་ཅེས་མེད་ད་ནི་མྱོང་བ་མ་ནོག། ད་དགྲ་ཡོད་ན་ཕན་ཐོགས་ཅི་ཡོད་ཀྱག་ཟེར་ན་རང་ར་བཟོད་པ་སྒོམ་ཅེས་སི་གོ་སྐབས་པོ་ཐོབ་པ་ནོག། ད་ཆོས་ཅོ་ཅེས་སི་གོ་སྐབས་པོ་ཐོབ་པ་ནོག། ད་དགྲ་ཡོད་ན་རང་ར་ཡིན་བ་ཚིག་ག་འགྲོ་རང་ར་ཏེ་མཛའ་བོ་ཉེ་མོའི་ནང་ནས་ཚིག་མཁན་ཡོད་འགྲོ། ནང་མིའི་ནང་ནས་ཡང་ཚིག་མཁན་ཏན་ཏན་ཡོང་སྲིད་པ་ནོག། མ་ཚད་རང་ར་མཉམ་པོ་འདུག་ག་ནི་ནང་ནས་ཡང་ད་ཚིག་ཅེས་དེ་ཟུག་མ་ནི་ཡོང་ང་ནོག། ད་མི་སྐྱའི་ནང་ཡོང་ང་འགྲོ། ཡང་མི་སྐྱ་གྲྭ་པའི་ནང་དེ་ཟུག་མ་མ་ནི་ཕྲན་བུ་ཕྲན་བུ་གོ་ལེ་དང་པོ་ད་དེ་ཟུག་མ་ནི་མང་པོ་ཞིག་ཏན་ཏན་ཡོང་ང་ནོག། ཅིག་ཐབས་སྐྱོ་མོ་ཙོགས་ཤིག་ཡིན་ནོག། ཡིན་ད་ཡ་ཡིན་ན་ཡང་ཁོ་ཚིག་ཅེས་པོ་པས་སུ་ཡིན་ནའང་དེ་ཟུག་ཞིག་ཡོང་འདུག་ག་ལེ། དེ་ནས་པས་ཁོ་རང་སེམས་མི་བཟོད་ཅེས། དེ་ཟུག་ཡོང་ང་ནོག། དེ་ཡིན་ནའང་དེ་ཟུག་ཡོང་ང་ན་མཉམ་པོ་རང་ར་གོ་སྐབས་བདེ་མོ་ནོག་པས། རང་ར་ཉམས་ལེན་ཅོ་ཅེས་སི་གོ་སྐབས་འདུག་ག་ལེ། འོ་ད་དེ་གོ་སྐབས་བཟང་པོ་སོང་ང་བསམ་སྟེ་ཅིག་རང་ར་ཉམས་ལེན་ཅོ་ཅེས་སོང་པ་སང་ཕྱིའི་དགྲ་བོ་ཡོད་ན་ཕན་ཐོགས་མ་ནས་གནོད་སྐྱེལ་ཡོང་ང་མ་ནོག། ད་གནོད་སྐྱེལ་ཁ་གནོད་པ་སྐྱེལ་མཁན་ནི་དགྲ་བོ་ནང་གི་དགྲ་བོ་ནོག་ལེ། ཨི་སེམས་རྩོག་པོ། ཨི་སེམས་རྩོག་པོ་ཡོད་ན་དེ་ནི་ད་ཐག་བཅད་དེ་རང་ར་གནོད་སྐྱེལ་ཅིག་ཡོང་ང་ནོག་མ་ནི། དེ་ནི་མ་ནི་ཨི་ཟུག་ཅིག་མ་ནི་ཧ་ལས་པའི་དཀགས་པོ་ནོག། ཨི་ནང་དགྲ་བོ་བཞག་སྟེ་དེ་ནི་སྐྱེ་བ་ནས་སྐྱེ་བ་ང་དང་པའི་མུ་མེད་པའི་འཁོར་བའི་ནང་ཅིག་འཁྱམས་མིན་དེ་ཟུག་ལུས་ཏེ་ནོག། འོ་དེ་ཟུག་ཞིག་ཤོད་པ་སང་དེ་ནི་དེ་རིང་ཚིག་པོ་ད་ཤོ་ལོ་ཀ་བ་གཟིགས་སང་། སྤྱོད་ལམ་ཀུན་ཏུ་རང་རྒྱུད་ལ་ཞུ་ཅིག་འདུག་ག་ལེ། དེ་ནས་རྟོག་ཅིང་ཉོན་མོངས་སྐྱེས་མ་ཐག། བདག་གཞན་མ་རུངས་བཅས་པས་ན། དེ་ནས་བཙན་ཐབས་གདོང་ནས་ཡང་བཟློག་པར་ཤོག་ཞུ་ཅིག། ད་དོན་དག་ཅི་ཞུས་ཏེ་ནོག་ཞུ་ན། སྤྱོད་ལམ་ཞུ་ན་མཉམ་པོ་ད་ང་དང་སྤྱོད་པ་སྤྱོད་ལམ་འདུག་ག་ལེ། ཅིག་འགྲོ་འཆག་ཉལ་འདུག་གི་སྤྱོད་པ་ག་ཟུག་ཞིག་ཞུ་ན་འདྲ། ཡང་ན་ང་དང་ལས་སླ་མོ་ཞིག་ཁྱབ་ཆེ་ཞིག་ཞུ་ན་ལུས་དང་ངག་དང་ཡིད་དེ་ང་དང་ཐོག་ནས་ཡ་སྤྱོད་ལམ་ཡང་ན་ལས་ཕྱག་ལས་འདུག་ག་ལེ། ག་ཟུག་ཞིག་མཛད་ན་ཡང་ཞུས་ཏེ་ནོག། སྤྱོད་ལམ་ཀུན་ཏུ་ཟེར་ན་སྤྱོད་ལམ་ང་དང་ད་ཕྱག་ལས་ག་ཟུག་ཞིག་ཅི་ཞིག་མཛད་ན་ཡང་ཞུས་ཏེ་ནོག། སྤྱོད་ལམ་ཀུན་ཏུ་སྤྱོད་ལམ་ཟེར་ན་ལུས་ངག་ཡིད་དེ་ནི་ཟུག་ཞིག་ལ་ཕྱག་ལས་ག་ཟུག་ཞིག་ཡིན་ན་ཡང་ཀུན་ཏུ་ཟེར་ན་དེ་ཚང་མ་ལ་ཞུས་ཏེ་ནོག། འདུག་ག་ལེ། ཡང་ན་ཅིག་རང་རང་འདུག་སེ་ཡོད་དེ་དུས་ལ་ཡིན་ནའང་འདྲ། ལངས་སེ་ཡོད་དེ་དུས་ནང་འདྲ་ཡིན་ནའང་འདྲ། དེ་ནས་ཆ་ངོ་འགྲུལ་ལེན་མཛད་ནང་ཡིན་ནའང་འདྲ། རང་རང་ཡོད་ཉིད་དང་སེ་དུས་ལ་ཡིན་ནའང་འདྲ། ད་དུས་ཚང་མ་ཞུས་ཏེ་ནོག། ད་རང་རང་ཕྱག་ལས་ག་ཟུག་ཞིག་མཛད་དེ་ཡོད་ན་ཡང་ཞུས་ཏེ་ནོག། སྤྱོད་ལམ་ཀུན་ཏུ་ཞུ་མཁན་པོ་རང་རྒྱུད་ལ་ཟེར་ན་རང་རང་ཅིག་སེམས་མེད་ན་འདུག་ག་ལེ། རང་རང་སེམས་མེད་ན་རང་རང་སེམས་མ་ཡང་ན་རང་རང་རྒྱུད་ལ་ཡིན་ན་སེམས་མ། རྟོག་ཅིང་ཞུ་བ་ན་མཉམ་པོ་བརྟག་དཔྱད་མཛད་དགོས་ས་ནོག་ཞུས་ཏེ་ནོག། འདུག་ག་ལེ། རྟོག་ཅིང་། ཅི་བརྟག་དཔྱད་ཅོ་དགོས་ས་ནོག་ཟེར་ན་དེ་ནི་རང་རང་ཕྱག་ལས་པོ་ག་ཟུག་ཞིག་མཛད་འདུག། འདུག་ག་ལེ། རང་རང་ལུས་ངག་ཡིད་གསུམ་ནས་ལས་ཤིག་ཅོ་ན་མཉམ་པོ་ག་ཟུག་ཞིག་ཅོ་རུག། འདུག་ག་ལེ། རང་རང་སེམས་ནས་ག་ཟུག་བསམ་འདུག། ངས་བསམ་མཁན་པོ་འགྲིག་སྟེ་ཡིན་ནོག་མ་ནོག། རང་རང་དོན་དག་ག་བསམ་འདུག་ག། གཞན་མའི་དོན་དག་ག་བསམ་འདུག་ག། ངས་ལས་ཅོ་མཁན་པོ་ཨོ་ངས་ཁོང་ཁྲོའི་བཞག་སྟེ་ཅོས་ཏེ་མན་ཚུགས་ག། ཅིག་འདོད་ཆགས་ཞེ་སྡང་བཞག་སྟེ་འདོད་ཆགས་གཏི་མུག་གི་བཞག་སྟེ་ཅོས་ཏེ་མན་ཚུགས་ག། ཚིག་མཁན་པའི་བཞག་སྟེ་མན་ཚུགས་ག། ད་ངས་ལྟད་མོ་ཞིག་ག་སྤེ་ར་ཞིག་ཟེར་ན་ཨོ་ངས་སྤེ་ར་ཟེར་ཅེས་པོ་གཞན་མ་ཞིག་ཚིག་སྟེ་ངས་སྤེ་ར་ཟེར་ཏེ་མན་ཚུགས་ག། ཡང་གཞན་མ་ཞིག་ག་འདོད་ཆགས་ཤིག་གི་དབང་གིས་ཟེར་ཏེ་མན་ཚུགས་ག། ཅི་དང་ཅ་ལག་ཞིག་ཐོབ་ན་བསམ་སྟེ། ཡང་གཞན་མ་ཞིག་ག་ཁོང་ཁྲོ་ཞིག་གི་ལྟེ་བ་ཅིག་མ་འགྲིག་ག་ངན་མ་ཞིག་གི་གནས་ཚུལ་ཅིག་མ་འགྲིག་ག་ཟེར་ཏེ་མན་ཚུགས་ག། ཨོ་དེ་ཟུག་གི་ཅིག་འདུག་ག་ལེ། རང་རང་ཟེར་མཁན་པོ་ཡང་རང་རང་ལུས་སི་བྱ་བ་ཞིག་ཅོ་ནང་ལྟད་མོ་ཞིག་ག་ཆ་ནང་དེ་ག་ཟུག་ཞིག་ཅི་ཞིག་མཛད་དེ་ནང་ཨོ་ད་དེ་བོ་ངས་ག་ཟུག་གི་ཅི་ཕེ་ཅོ་རུག། ངས་ཅོ་ཅེས་སི་ཕན་ཐོགས་ཅི་འདུག། ངའི་བསམ་པ་དམིགས་ཡུལ་ཅི་འདུག་ཟེར་ཏེ་རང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 ་ཅིག་ལྟ་རྟོག་མཛད་ཅེས་འདུག་ག་ལེ། རང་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 ཅིག་བརྟག་དཔྱད་མཛད་ཅེས་པོ་ཧ་ལས་པའི་ཁག་ཅན་ཡིན་ནོག་ལེ། ཅི་ཞུ་ན་ང་ཏང་ཕྱག་ལས་མ་ནི་མང་པོ་ཞིག་དགོས་མེད་དོན་མེད་ཡོང་ང་ནོག། ཅིག་སྤེ་ར་ཟེར་ན་ཡང་དོན་དག་མ་ནི་མེད་ད་ལ་ངག་འཁྱལ་འདུག་ག་ལེ། པེ་ཆོ་ལེ་དོན་དག་མེད་ཀ་ནི་སྤེ་ར་བཏང་ཅེས། ཡང་ལས་ཅོ་ན་ཡང་མ་དོན་དག་མ་ནི་མེད་ད་ལ་ཆོན་ལ་ཅི་དང་ཞིག་ཆོན་ལ་ཅི་དང་ཞིག་ཅོ་ས་ཟེར་ཞིག་ཅི་དང་ཞིག་འགྲུལ་དང་བང་བོ་ཞ་ཟེར་ཙོགས་ཤིག་དེ་ཟུག་ཞིག་མ་ན་ལ། དེ་ནི་རང་རང་ཅིག་པེ་ཁོ་རང་ལུས་ངག་ཡིད་གསུམ་པོ་ཅིག་དགེ་བའི་ཕྱོགས་ཆ་རུག་ག། བདེན་པ་ངས་ཅོ་མཁན་པོ་ཅིག་ཆོས་དང་མཐུན་ཏེ་ཞིག་འདུག་ག་མི་རུག་ག། ཡང་བརྟག་དཔྱད་མཛད་དགོས་ཤེས་པོ་ཁག་ཅན་ཀྱང་ཨོ་དོ་ཞུས་སོ་ནོག་ལེ། སྤྱོད་ལམ་ཀུན་ཏུ་རང་རྒྱུད་ལ་རྟོག་ཅིང་ཞུ་ན་མཉམ་པོ། དེ་ནི་བརྟག་དཔྱད་ཅོ་ན་མཉམ་པོ་ཅི་ཧ་གོ་ནོག་ཞུ་ན་དེ་བདེན་པ་ཁོ་རང་རང་རང་ཐུགས་བསམ་ས་ལང་ལེ། ཡི་ང་ཏོ་ཀོག་ལངས་མ་ནེ་ཕི་ཏོག་མ་གཟིམ་ཚག་པ། ང་ཏང་ལུས་ངག་ཡིད་གསུམ་ནི་ཅིག་སེམས་མེད་ན་ག་ཟུག་ཅིག་ཤར་འདུག་ཨེ་ལྟ་སྟེ་ཁྱེད་རང་ཡང་མ་ནེ་མདང་འདི་ན་ང་ཏང་ཨ་ལ་རམ་བཀག་ཅེས་འདུག་ག་ལེ། ཅིག་ཕོན་ནི་ན་གན་ཊ་གཅིག་གཅིག་ན་ཨ་ལ་རམ་ཏེ་ཀུ་ཅོ་ཡང་མི་མང་པོ་མཉམ་པོ་ཡོད་ན་ཨ་ལ་རམ་པོ་ཀུ་ཅོ་དང་ང་ཏང་ཅིག་དྲན་སྐུལ་ཅོ་ཅེས་སི་ཨ་ལ་རམ་བཀག་ཅེས་འདུག་ག། ཕོན་ནི་ན་དྲན་སྐུལ་དེ་འུ་ཛ་ཛ་ནེ་གན་ཊ་རེ་རེ་ན་དྲན་སྐུལ་ཛ་དང་ཡ། དེ་ནས་གན་ཊ་གཅིག་ཡིན་ན་ཡང་ཨ་ལ་རམ་གཅིག་ཡོང་བ་ན་མཉམ་པོ་ད་དེ་མི་མང་པོ་མཉམ་པོ་ཡོད་ན་ཀུ་ཅོ་ཙ་ཙ་ཙིག་གམ་ཅིག་ཡང་ན་ཀུ་ཅོ་ཆོས་དང་འབྲེལ་ཏེ་དེ་ཚོ་ཀུ་ཅོ་ཞིག་བོར་ཏེ་ཨ་ལ་རམ་བོར་ར་མཛད་ན། དེ་ནས་དེ་འོ་ཟ་ནས་དེ་ནས་རང་རང་ཡ་ཨི་གན་ཊ་བས་ན་ངས་ཅི་བསམ། ངས་ལས་ག་ཟུག་ཞིག་ཅོས། ངའི་སེམས་མེད་ན་སེམས་ཉོན་མོངས་ཐེངས་མ་ཙམ་སྐྱེས། འདོད་ཆགས་ནང་འདོད་རྔམ་པོ་ཐེངས་མ་ཙམ་སྐྱེས། ཨའོ་ང་ཡོད་ན་ཨིའོ་ང་ཡོད་ན་ཐེངས་མ་ཙམ་སྐྱེས་ག་ཟུག་སྐྱེས། འོ་དེ་ཚོ་གི་བརྟག་དཔྱད་མཛད་དང་། དེ་ཉེ་རང་ཡུལ་ཅིག་ནས་ཡུལ་ཅིག་ག་ཆད་ན་དཔེར་ན་ཀ་ནས་ནང་ད་ཤམ་ཕྱོགས་ནས་ལེ་ཡ་སྐྱོད་མཁན་ཅིག་ཡིན་ན་ཡང་བ་སེ་ན་ག་རི་ནང་འགྲུལ་ལ་འགྲོ། ཡང་ནུབ་ར་ནས་ལེ་ཡ་སྐྱོད་མཁན་ཡིན་འགྲོ། དེ་ན་ཚོ་ལ་ཡ་ཡང་བྱང་ཐང་ཕྱོགས་ནས་ལེ་ཡ་སྐྱོད་མཁན་ཡིན་འགྲོ། ཡང་དེ་ཟུག་མ་ནས་ལ་ཡང་བྱང་ཐང་ཡུལ་ཅིག་ན་ཡུལ་ཅིག་ནས་ཡུལ་གཉིས་ལ་ནུབ་ར་གཞུང་ཤམ་སྟོད་བར་གསུམ་ག་ནས་ཡིན་ནང་ད་རང་ར་ཡུལ་ནས་ཨི་ཁྱིམ་མཚེས་སི་ཡུལ་བོ་ཅིག་ཕྱག་ལས་ཤིག་ག་མཛད་དགོས་ཅིག་ཙ་ད་ཆ་དགོས་ཟེར་ན་ཨི་ཟུག་གི་ང་ཏང་ག་རི་ནང་འགྲུལ་ཟ་ནས་སེམས་མེད་ན་རྣམ་རྟོག་ག་ཟུག་ག་ཟུག་སྐྱེ་རག། ཨ་ཁ་ཅིག་ལེབ་བ་ན་མཉམ་པོ་ཐུགས་བསམ་ས་ལ་ཅ་ལག་བརྒྱ་མཐོང་བ་ནང་འདོད་རྔམ་བརྒྱ་སྐྱེ་རག། ཡང་ཅ་ལག་ཁ་ཅིག་མཐོང་བ་ན་མཉམ་པོ་ཧྲོ་ཡོང་བ་རག། ཅ་ལག་ཁ་ཅིག་མཐོང་ན་ཨོ་ཁོ་ད་རྩོག་པོ་ཡོད། ཁོས་ང་མི་ཟུག་ཞིག་ཅོས་ཨ་ཡོད་ཟུག་མི་འདྲ་མི་འདྲ་ག་ཟུག་བསམ་རག། དེ་ཚང་མ་རང་རང་སེམས་མ་བརྟག་དཔྱད་མཛད་དང་། དེ་ནས་ཧ་གོ་ནོག་གི་ང་ཏང་དེ་ཟུག་གི་བརྟག་དཔྱད་མཛད་ན་དེ་ནས་ང་ཏང་ཧ་གོ་ནོག་གི་ང་ཏང་སེམས་པོ་ཙམ་ཞིག་དགེ་བའི་ཕྱོགས་ཆ་རུག། ང་ཏང་སེམས་པོ་ཙམ་ཞིག་མི་དགེ་བའི་ཕྱོགས་ཆ་རུག། འདུག་ག་ལེ། ང་ཏང་སེམས་པོ་ག་ཟུག་ཞིག་འདུག། རང་དོན་ལ་ཙམ་ཞིག་བསམ་འདུག། གཞན་དོན་ལ་ཙམ་ཞིག་བསམ་འདུག། འདུག་ག་ལེ། དེ་ཟུག་གི་དཔེ་བརྟག་དཔྱད་མཛད་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། ད་དཔེ་ཁོ་རང་ད་བདེན་པ་ཁོ་རང་མི་ཚེ་ཡི་ཟུག་གི་བུད་དེ་ཉི་མ་ཉི་མ་བུད་ཟླ་ཟླ་བུད་ལོ་ལོ་བུད་དེ་ཅིག་ཡུག་ཅིག་ག་བུད་དེ་ཆ་ནོག་ལེ། ཤོད་པ་སང་ད་དེ་པེ་ང་ཏང་ཤི་ཅེས་ལ་ང་ཏང་ཐག་ཉེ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 ་སོང་སེ་ནོག། ད་མེད་ན་ང་ཅི་དྲག་པོ་ཡིན། ང་ཅི་ཅི་གཉིས་ཡིན། ཅི་ཞིག་བསམ་ན་མ་བསམ་ན་གང་ལྟར་ཤི་ཅེས་ལ་ཐག་ཉེ་ཉེ་སོང་སེ་ནོག། ཞུ་ད་སོང་ད་རང་རང་ཅིག་སེམས་པོ་རང་རང་བརྟག་དཔྱད་མཛད་དེ་རང་རང་སྐྱོན་པོ་རང་རང་ཧ་གོ་བཅུག་སེ་དེ་སྐྱོན་པོ་མེད་མཁན་ཅོ་ཅེས་སི་ཐབས་ལ་ཡ་བརྩོན་ན་བརྩོན་འགྲུས་མཛད་ན་མ་ནི་བདེན་པ་ཁོ་རང་ཨི་ཟུག་གི་མི་ཚེ་པོ་དེ་ཨི་ཟུག་གི་ཆ་ན་ད་རང་མགོ་རང་སྐོར་ཏེ་ནོག་དངོས་གནས། ཞུ་ད་སོང་ད་རང་མགོ་རང་མ་སྐོར་ར། དེ་ནས་ད་རང་རང་ཆོས་ཉམས་ལེན་པོ་དེ་ནས་བདེན་པ་ཁོ་ར་དུས་ཐོབ་པ་ནང་མཉམ་པོ་སྣང་མེད་ལ་ཡ་ལེ་ལོ་ནང་ཅིག་ང་དང་བྱ་བ་ངན་ཞེན་གྱི་ལེ་ལོའི་དབང་དུ་མ་སོང་བ། འདུག་ག་ལེ། ཅིག་ལེ་ལོ་གསུམ་རྣམ་པ་གསུམ་ན་མཉམ་པོ་མ་ཆ་བྱ་བ་ངན་ཞེན་གྱི་ལེ་ལོ་ཞོན་ན་མཉམ་པོ་ཡིན་ནི་འཛམ་གླིང་གི་བྱ་བའི་ནང་ཨི་ཟུག་གི་མགོ་འཁོར་ཏེ་མ་བཞུགས་ས། ཅིག་ཡང་བྱ་བ་ཕལ་པའི་ནང་མགོ་འཁོར་ཏེ་མ་བཞུགས་ས། དེ་ནི་སྒྱིད་ལུག་པའི་ལེ་ལོའང་བྲལ་ཏེ། དེ་ཐོ་རེ་བཅོས་ནངས་མོ་བཅོས་ནངས་མོ་བཅོས་ནངས་མོ་བཅོས་མཚམས་སེ་དེ་ཟུག་གི་རག་པོ་ཆ་ནང་ཆོས་ཆོས་པ་འགྲིག་ནངས་མོ་ཆོས་ཆོས་པ་འགྲིག། ད་ཀུན་ཐག་བཅད་དེ་དཀོན་མཆོག་གསུམ་པ་ད་ཆ་མ་ནོག། སུ་ནམ་གར་ནམ་ཆ་ཅེས་ཡོད། ག་ཟུག་ཞིག་ག་ཅི་གཏོང་སེ་ཆ་ཅེས་ཡོད་ཅི་པ་ད། ཡང་ཁོ་ད་ནི་ཤི་ཅེས་པོ་ཨི་མེད་ཁ་མེད་རག་པོ་ཆ་གོ་ས་མ་ནོག། རག་པོ་མ་ཆ་ཤི་ག་མ་ནི་མང་པོ་ཡོང་ང་ནོག། དེ་ནི་རང་རང་ཏེའུ་ཡིན་ན་རང་རང་ཕུང་སྟེ་ནོག་ག་ལེ། དེ་ཅི་པ་ད་རག་པོ་ཆ་ན་མཉམ་པོ་ཆོས་ཆོས་སུ་གོ་སྐབས་ཅིག་ཐོབ་མེད་ན་མི་ཐུབ། ཡང་རག་པོ་མང་པོ་དེ་ཟུག་ཡོང་ནོག། རག་པོ་ཆ་ན་ཡང་ད་རུང་ནངས་མོ་ཆོས་པ་འགྲིག་ག་ལ་བསམ་སེ་བུད་དེ་འདུག་ག་མང་པོ་ཡོང་ནོག། དེ་ནི་བན་ཅིག་རག་པོ་ཆེན་ཆེན་ན་མཉམ་པོ་དེ་ནི་ཆོས་པོ་ཧ་ཞང་རྒྱལ་ལ་ཞིག་མ་གོ། དེ་ནས་ཅོ་ཅེས་སི་དུས་པོ་མང་པོ་ཞིག་མེད། དེ་ནས་མང་པོ་ཞིག་འགྱོད་པ་ཞིག་རྐྱེན་ཅིག་གིས་མ་དུས་ཕུད་མཁན་ཅིག་ཡོང་ནོག། དེ་ནས་སེམས་མི་ན་ཞི་བདེ་ནང་པའི་གྲོངས་ཟ་ནས་ད་ཤི་ཟ་ནས་དེ་ནས་སེམས་པའི་ཞི་བདེ་མཉམ་པོ་ད་པའི་དེར་ངའི་མི་ཚེ་ནང་པའི་ཙམ་ཐུབ་ཐུབ་ཅིག་ངས་བསྟན་པ་དང་འགྲོ་བའི་ཕན་ཅིག་ཅོས་ཏེ་ཡོད་བསམ་པའི་བསམ་པ་ཞིག། ངའི་མི་ཚེ་ནང་ཙམ་ཐུབ་ཐུབ་ཅིག་ངས་དགེ་བ་ཅོས་ཏེ་ཡོད་ཟེར་ཏེ་དེ་ཟུག་ཞིག་ག་པའི་སེམས་ཞི་བདེ་ཞིག་ནང་མཉམ་པོ་གྲོངས་ཤེས་ཤིག་ག་ཆ་མ་ནོག། ད་ཏན་ཏན་ཁོ་རང་དཀགས་པོ་ནོག། ཤོད་པ་སང་དེ་ནི་རང་རང་རང་མགོ་རང་ད་རང་མགོ་རང་གིས་མ་སྐོར་ར་ཆོས་ཅོ་ན་དེ་རིང་ཉིན་ནས་ཅོ་ཞོན་ཅིག། ཆོས་ཅོ་ཅོ་ཟེར་ན་དེ་རིང་ཉིན་ནས་ཅོ་ཟེར་ཅིག། འོ་དེ་ཟུག་རང་རང་ངི་ཉོན་མོངས་པོ་ཅིག་ང་དང་སེམས་མི་ནང་ཅིག་སྐྱེ་ན་མཉམ་པོ་རང་རང་བརྟག་དཔྱད་མཛད་དེ་ཟུག་སྐྱེ་མཁན་པོ་ཧ་གོ་བཅུག། ཧ་གོ་བ་ན་མཉམ་པོ་དེ་ནི་རྟོག་ཅིང་ཉོན་མོངས་སྐྱེ་མ་ཐག་ཞུ་ཟེར་འདུག་བ། སྐྱེ་མ་ཐག་ཞུ་ན་མཉམ་པོ་པེ་ཅག་སྐྱེ་ན་མཉམ་པོ་ཞུ་ཟེར་འདུག་བ་ལེ། ཉོན་མོངས་སྐྱེ་མ་ཐག། ད་ཁ་ཤོ་ན་ཨི་ཟུག་ནོག་ཡ། ཉོན་མོངས་སྐྱེ་ཅེས་རག་ལ་ཨི་ཟུག་ད་ང་འོ་ད་ང་ཧྲོ་ཡོང་ཅེས་རག་ལ་བསམ་མི་སང་རང་རང་ཧ་གོ་ནོག་པས། རྒྱུ་མཚན་ཅིག་རང་རང་ཅི་གཏོང་ཞིག་ཟེར་ན། ཡང་ན་ཅ་ལག་ཅིག་ལྡེ་མོ་རིག་ནང་ཅ་ལག་པས་རང་རང་ཡིད་དུ་འོང་བའི་ཅ་ལག་རིག་ཡོད་ན་ད་ག་རི་ཡིན་ནང་འདྲ་ཡང་ཅི་ནང་ཅི་ཡིན་ཞིག་པ་ནོག་ད། ག་རི་ཡིན་ནང་འདྲ་ཁང་པ་ཡིན་ནང་འདྲ་གོན་ལག་ཅིག་ཡིན་ནང་འདྲ། འོ་ལགས་སོ། དེ་ནས་ད་ཅི་རང་རང་ཅི་ཐད་པོ་ཡོད་ནང་དེ་ཟུག་ཐད་པོ་ཡོད་མང་པོ་ཡོད་ས་ཅ་ལག་རིག་ནང་དེ་ཟུག་ཡུལ་རིག་ནང་དེ་ཟུག་རིག་ག་སླེབས་པ་ན་མཉམ་པོ་ང་ལ་རང་རང་ཐུགས་བསམ་ས་ལེ། འདུག་ག་ལེ། འོ་ད་ཡི་ཚང་མ་པས་རྟག་པ་བརྟན་པོ་མ་ནི་མེད་ཀ་ནི་ནོག་ད། འདུག་ག་ལེ། དེ་ནས་ཙམ་ཞིག་ཡོད་ན་ཡང་དེ་ཡིད་ཚིམ་ཅེས་ཤིག་མ་ནི་མ་ནོག་ད་མ་ནི། ལག་པའི་ག་རི་ཡིན་ནང་འདྲ་ལམ་མི་ཀ་འགྲུལ་ཅེས་ཅ་ནི་ག་རི་ཡིན་ནང་འདྲ། ག་ཟུག་ཅིག་ཡིན་ན་ཡང་ད་པས་རྟག་པ་བརྟན་པོ་མ་ནི་མེད་ཀ་ནི་རང་བཞིན་ཅིག་ཡིན་ནོག། དེ་སང་ངས་ད་ཅི་ཡིན་ན་ཡང་དུས་པོ་ང་ཆོས་སུ་ཆོག་ག་དང་ངས་རྒྱུ་ནོར་དཔལ་འབྱོར་པོའང་ཙམ་ཐུབ་ངས་ཆོས་སུ་ཆོག་ག་གཞན་ཕན་ནི་བྱ་བ་སྒྲུབ་ཡིན་བསམ་པའི་དེ་ཟུག་ཐུགས་བསམ་ཚར་དགོས་ཤིག་ཧ་ལས་པའི་ཁག་ཅན་ཡིན་ནོག་ལེ། ད་ང་དང་གཞན་མ་ཞིག་གི་ཕི་ཡ་ཅིག་ཕྲུ་གུའི་ཕི་ཡ་ཚ་བོའི་ཕི་ཡ་ཚ་མོའི་ཕི་ཡ་ཅིག་ཞུ་ད་ཞུ་བ་ནོག་པ། ཡིན་ན་ཡང་ད་ང་དང་མི་དང་པོ་ཞིག་ཡིན་ནོག། དེ་ནས་ཤོད་པ་སང་ད་རང་རང་ད་མི་སྐྱ་ཞིག་ཡིན་ན་དེ་ནས་རང་རང་མི་ཚེ་ན་རང་མགོ་རང་ཐོན་ཅིག་ཅོ་ཉན་ཏེ་ཡོད་ན། དེ་ནས་ད་ཕྲུ་གུའི་ཕི་ཡ་ཕྲུ་གུའི་ཕི་ཡ་ཟེར་ཏེ་མ་ནི་མང་པོ་ཞིག་བསགས་སེ་བསགས་སེ་བསགས་སེ་ཞིག་ཆ་ནོག། ད་མི་མ་ནི་མང་པོ་ཞིག་ད་དེ་བོ་རང་རང་ཐུགས་བསམ་སྐྱ་ལ་སལ་དགོས་ཤེས་མ་ནི་ཁག་ཅན་ཡིན་ནོག་ལེ། ཕྲུ་གུའི་ཕི་ཡ་རྒྱུ་ནོར་བསགས་སེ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 ་རྒྱུ་ནོར་བསགས་སེ་ཐབས་སྤང་དེ་རྒྱལ་ལ་ཞིག་ཡོད་ན་འགྲིག་ཡིན་ནོག། ལོག་འཚོ་ཞིག་ཙོགས་ཤིག་དང་ད་ག་ལྟར་ཐབས་ཡང་ཙ་པིག་ཞིག་མི་ཡ་མགོ་སྐོར་བཏང་དགོས་ཤེས་ཤིག་ནང་རྐུན་མ་རྐུ་དགོས་ཤེས་ཤིག་ནང་རྫུན་བཏང་དགོས་ཤེས་ཤིག་ནང་ཡང་གཡོ་འཁྲབ་དགོས་ཤེས་ཤིག་ནང་དེ་ཟུག་ཞིག་ཡིན་ན་ནི་མི་ཧ་ལས་པའི་བསྟན་ན་མ་ལ་ཡ་ད་བོར་དགོས་ཤེས་ནོག། དེ་རིང་ཚག་པ་རང་རང་གྲོད་པོ་ཞིག་ཙམ་ཞིག་སོང་སོང་ནང་ཡོད། སྡིག་བཤགས་ཙམ་ཞིག་མཛད་ཐུབ་ཅེས་སུ་ནང་མཛད་དགོས་ཤེས་ནོག། གལ་ཏེ་ནོར་ཏེ་མ་འགྲིག་ག་ཡོད་ན། དེ་ནས་འགྲིག་སྟེ་ཡོད་ན་ནི་དེ་ནས་ཁོ་རང་ཉན་མཁན་པོ་ཉན་ཏེ་ནོག། ད་དུས་དུས་རང་རང་ཕི་ཡ་ཡིན་གཅིག་མིན་གཅིག་མེད་ཁ་མེད་དུས་ཕིན་ཚེ་ཆོས་མཛད་དགོས་ཤེས་ཧ་ལས་པའི་ཁག་ཅན་ནོག་ལེ། ད་ཅི་ཞུ་ན་ཁོ་རང་རང་ཁྲིག་ཅིག་ཡོད་དེ་ན་དེ་ནི་ཕྲུ་གུ་ནང་ཁྲིག་ཅིག་སྐྱེ་ཡ་ཀྱག། རང་རང་ཨ་མའི་བུ་འཇོན་པོ་ཞིག་པའི་སྤྱི་ཚོགས་སེ་ཡི་ཟུག་ཞིག་ཡིན་འགྲོ་རྒྱུ་དཔལ་འབྱོར་བསྡུ་རུབ་མཛད་ཚུལ་དེ་ན་འཇོན་དེ་ཡོད་ན་དེ་ནི་ཕྲུ་གུ་ནང་དེ་ཟུག་འཇོན་པོ་ཞིག་སྐྱེ་ནོག། ཁོ་རང་ཙམ་ཐུབ་མ་བན་ཅིག་བན་ཅིག་སྐྱེ་ནོག། དེ་དེ་ཟུག་མ་ནི་ལ་དེ་ནི་རང་རང་ཕྲུ་གུ་ནང་ཚ་བོ་ནང་ཡི་ཚ་བོའི་ཕྲུ་གུ་ནང་ཚ་བོ་གུན་ནི་ཚ་བོ་ཡང་ཚ་དེ་ཚང་མ་ལ་ལས་ཅོ་གོས་མ་ནི་མེད་མཁན་འདུག་ག་ལེ། ཁོ་ནི་དཀའ་ལས་རྒྱུ་ནོར་ཚང་མ་པེ་ནེ་ཚང་མ་རང་རང་བསགས་ཏེ་ཆ་ན། ད་ཡ་མཚན་ཅིག་ཡིན་ནོག། ཙ་པིག་ཞིག་གོ་ཅེས་ཤིག་ཡང་ཡིན་ནོག། ཅི་ཞུ་ན། དེ་ནས་ཨི་ཟུག་ཞིག་མི་རག་ལེ། དཔེར་ན་ང་དང་ཕྲུ་གུ་ནང་ཕྲུ་གུའི་ཚ་བོ་ནང་ཚ་བོའི་ཚ་བོ་གུན་མ་ནི་ཧན་ཌང་རིག་སྐྱེ་ཅེས་སོགས་ཤིག་མི་རག། ཕྲུ་གུ་ནང་ཚ་བོ་ནང་ཚ་བོའི་ཚ་བོ་གུན་མ་ནི་ཁོ་རང་ཅིག་ལག་པ་རྐང་པ་མེད་ད་ལ་ལས་ཅོ་མི་ཉན་ཅེས་ཤིག། དེ་དུས་ལ་མ་ནི་ལས་མི་ཡོང་ཅེས་ཤིག། དེ་ཟུག་ཞིག་མི་རག་ལེ། སོང་ཙང་ཕྱི་རྒྱལ་ལ་ཡུལ་རིག་ག་ཡང་ང་པར་པར་ལ་ཉེ་འོ་དོ་བསམ་རག་གི། ཕྱི་རྒྱལ་ལ་ཡུལ་རིག་ག་དེ་ནི་མི་ནི་མི་མ་ནི་མང་པོ་ཞིག་ཡང་ཡུལ་ཁ་ཅིག་ག་འདུག་ག་ལེ། པེ་ཡར་རྒྱས་ཡོད་ས་ཡུལ་མང་པོ་ཞིག་ག་དེ་ནི་ཇིམ་པེས་ཏེ་ཇིམ་མི་ན་དག་ས་ང་དང་ཇིམ་ཟེར་ན་གཟུགས་པོ་ཅོ་ཅེས་ལེ། དེ་ནི་ང་དང་པེ་སྐུ་ཤ་རྒྱགས་པ་སྐྱོད་དེ། སྐྱོད་དེ་དེ་ནི་འདུག་ག་ལེ། གཟུགས་པོ་པེ་ཆེན་མོ་སོང་རྒྱགས་པ་སོང་། དེ་ནི་དེ་འོ་པེ་ཆུན་ཅོ་ལ་པེ་བང་དང་ཅེས་ཡིན་འགྲོ། ཡང་དེ་ཟུག་ཅིག་ཆུན་ལ་ང་ཏོ་གན་ཊ་གཉིས་ཕི་ཏོ་གན་ཊ་གཉིས་ཨང་ཡོང་བ་འགྲུལ་ལ་ཙོགས་དེ་ཟུག་དེ་ཟུག་དེ་ཟུག་པེ་ཆག་ལས་མ་ནི་མེད། དེ་ནི་བཞུགས་ན་རང་བཞུགས། དེ་ནི་དུས་མང་པོ་ཨི་ཟུག་མེ་ཨང་ཡོང་བ་འགྲུལ་ལ་ཆ་དགོས་ཤེས་དེ་ཟུག་མ་ནི་མང་པོ་འདུག་ག་ལེ། དེ་ད་དེ་དོན་དག་མ་ནི་མེད་ཀ་ནི་ནོག་ལེ། ཆུན་ན་ཇིམ་མི་ན་དུས་ཕུད་ཅེས་ཡིན་ནོག། ཡང་ན་ལུས་རྩལ་ལུས་སི་རྩལ་ཅིག་དང་དེ་ཟུག་ཞིག་སྦྱང་ཅིག་ཨང་ཡོང་བ་མང་པོ་འགྲུལ་ཅེས་དང་དེ་ཟུག་དུས་འཕྲོ་བརླག་ཡིན་ནོག། ང་དེ་ལ་དྭགས་ཚོགས་ལ་ཡ་སྐོར་ར་སྐོར་ཅེས་དེ་ཟུག་ཞིག་ཡིན་ན་ཁོ་བདེན་པ་ལྡེ་མོ་ནོག། གཟུགས་པོའང་ཕན་དགེ་བ་ཞིག་གང་འགྲུབ་ཆོས་ཤིག་གང་འགྱུར་ཐུག་བསམ་ཞིག་རྒྱལ་ལ་ཞིག་སལ་ན་དེ་དེའུ་དོན་དག་མ་ནེ་མེད་ཀ། ད་ཅི་བོ་ཟེར་ན་ཡང་དེ་ཟུག་རིག་ཡང་འདུག་ག་ལེ། ཀ་བོ་ཟེར་ན་དེ་ཕྱི་རྒྱལ་ཡུལ་ལ་ཇོ་གིང་ནང་དེ་ཟུག་ཇོ་གིང་ཅོ་ཨ་འགྲོ་ཇི་མ་སྐྱོད་ད་འགྲོ། ཅིག་བང་དང་ང་ཏོག་ཕིང་ཏོག་ཏུས་ཕིང་སེ་ཆ་འགྲོ་ཅི་ཟེར་ན་ལས་ནི་ཅོ་གོས་མེད་ནང་ཉི་མ་ཚེ་རེ་བུད། དེ་ནས་ཁར་ཇི་མི་འདྲ་ཟ་རྒྱུ་ཡོད། ཅི་ཟེར་མཚམས་ནང་ཟ་རྒྱུ་ཡོད། ཅི་ཟེར་ན་ཕ་མ་ཀུན་ཨ་བི་མེ་མེ་ཀུན་ནི་དུས་ལ་པེ་རྒྱུ་ནོར་མང་པོ་བསགས་སེ་ད་མ་ནི་མི་རབས་གཉིས་གསུམ་ཞིག་ལས་མ་ནི་ཅོ་གོས་མེད། དེ་ནས་གཟུགས་པོ་ཀུན་ནང་མ་ནི་རོམ་པོ་སོང་། དེ་ནས་ཁར་ཇི་པེ་ཟུག་འཇུ་ཅེས་དང་དེ་ཟུག་ག་དཀགས་པོ་སོང་སྟེ་སྨན་ཁང་ཡང་ཡང་སླེབས་པ་ཙོགས་རིག། དེ་ནས་གཟུགས་པོའི་ནང་ཁབ་བཏང་སྟེ་སྨན་བཟོས་ཏེ་གཟུགས་པོའི་ནང་ཚིལ་མེད་མཁན་ཅོ་བ་ཙོགས་རིག། དེ་ནས་མ་ནི་མི་ཟུག་མང་པོ་འདུག་ག་ལེ། ང་དེ་ལ་དྭགས་ལ་དེ་ཟུག་མེད་དེ་ནོག་ག། ད་ང་དང་སྔན་མ་གུན་ནི་ཨ་བི་ལེ་མེ་མེ་ལེ་གུན་ནི་ད་ཞིང་ལས་ཅོ་འགྲོ་སྐོར་ར་སྐྱོད་ད་འགྲོ་ཡང་ཞིང་ལས་ཅོ་ཡང་སྐོར་ར་སྐྱོད་པའི་ཨ་བི་ལེ་མེ་མེ་ལེ་མང་པོ་ཉི་མའི་ནང་པེ་དགོན་པ་རི་གང་ཡོད་ནང་པེ་ཨ་བི་ལེ་མེ་ལེ་ལོ་50་60་སོང་སྟེ་ཡོད་ན་ཡང་དེ་ནས་པེ་ཅིག་ཞབས་སྐོར་ལ་ཞག་དང་ཞབས་སྐོར་ལ་སྐྱོད་མཁན་རིག་ང་རང་ཆུན་ཙ་ནང་མཐོང་དེ་ཟུག་ཡོང་འདུག་ག་ལེ། ཡང་དེ་ཧ་ལས་པའི་ཨི་ཟུག་ཡིན་ཀྱག་བསོད་བདེ་ཆེན་མོ་ཡིན་ཀྱག་དྲག་པོ་ཡིན་ཀྱག་མ་རྒྱལ་ལ་ཡིན་ཀྱག་ལེ། ཤོད་པ་སང་དང་དེ་རིང་ཡང་མི་མང་པོ་ཞིག་གིས་པེ་རྒྱུ་དཔལ་འབྱོར་བསགས་ཅེས་དང་དེ་ཟུག་གི་ནང་པེ་མི་རབས་རྟིང་མ་ཁ་ཅིག་གི་ཕི་ཡང་བསགས་སེ་ད་དེ་ཟུག་ཞིག་ཆ་ཙོགས་ཤིག་ཆ་ནོག་ལེ། ད་རང་ར་དེ་ཟུག་ཐུགས་བསམ་ཡོད་ནང་མེད་ནང་དེ་ནས་བན་ཅིག་ག་རང་ར་ཚོད་ཙོགས་ཤིག་ཟུམ་སྟེ། དེ་ནས་ད་དེ་རང་རང་ད་སྐྱེ་བ་རྟིང་མའི་ཕི་ཡང་ཁུར་རྒྱུ་མེད་ཁ་མི་ཅོ་གོ་ཤེས་ཁག་ཅན་ཡིན་ནོག་ལེ། དེ་ནས་རང་གཅིག་པོ་མ་ནས་མ་བསམ་ན་ཡང་དེ་ནས་ཐུབ་ན་ནི་དེ་བདེན་པ་ཁོ་རང་ཨི་ཟུག་ཡུལ་ཅིག་ག་ཨི་ཟུག་ཆོས་སུ་ས་ཅིག་ག་སྐྱེས་ཟིན་ནོག། དེ་ནས་མ་འགྲོ་བ་རིགས་དྲུག་སེམས་ཅན་ཐམས་ཅད་དེ་ཕི་ཡ་ཐུགས་བསམ་སལ་ཏེ་དེ་ཟུག་ཆོས་ད་ནེ་མ་ཞིག་ཅོ་གོ་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ལེ། འོ་དེ་ཟུག་ཡིན་ནོག། དེ་ནས་ཡང་ཡུལ་ཁ་ཅིག་ག་དེ་ཟུག་འདུག་ག་ལེ། དཔེར་ན་པེ་ཁོ་རང་རང་རང་རྒྱུ་ནོར་ལོངས་སྤྱོད་པེ་ང་དང་དགེ་བའི་ཆོ་ག་བཏང་ཅེས་གཞན་ཕན་ནི་བྱ་བའི་ཆོ་ག་བཏང་ཅེས་ཅིག་གཞན་མའི་ཕི་ཡ་ཕུལ་ཅེས་དང་དེ་ཟུག་གི་ནང་པེ་ཅིག་ཁོ་ནི་དགེ་བ་ཅོ་ཅེས་སི་ཐབས་ཙོགས་པོ་དེ་ཟུག་ཞིག་ག་ཡང་དེ་ཟུག་ཡང་དེ་བོ་ཅོ་ན་ཕན་ཐོགས་ཤིག་འདུག་ག་ཅི་ཟེར་ན་ཁོ་ནང་ཁོ་རང་ཡོད་ཀ་ནས་ཆོས་པོ་མ་ཉམས་མ་ལུས་ཤེས་དང་དེ་ཟུག་གི་ཕན་ཐོགས་འདུག་ག་ལེ། དཔེར་ན་ང་དང་རྒྱ་གར་རྡོ་རྗེ་གདན་ལ་དཔེ་བཞག་ན་ཡང་ཡང་ང་དང་ཅིག་རྒྱལ་ཁབ་གཞན་མའི་ནང་ནས་ཅིག་ཐ་ལེ་ནས་རྒྱལ་པོ་རྒྱལ་མོ་གུན་ནི་ཅིག་ཕུལ་ཀྱག་ཟེར་ནས་ཅིག་རྡོ་རྗེ་གདན་ནས་མཆོད་རྟེན་ནས་ཁ་ཐོག་གསེར་ཏོག་ཕུལ་ཅེས་དང་དེ་ཟུག་ཧ་ལས་པ་དྲག་པོ་ནོག་ལེ། མ་རྒྱལ་ལ་ནོག་ག། བདེན་པ་ཁོ་ར་རྒྱུ་དཔལ་འབྱོར་ཡོད་མཁན་པོ་ཅིག་དོན་དག་ཅན་ཅིག་ག་བཏང་ཅེས། ཡང་དེ་ཟུག་མ་ན་ལ་སི་ཀི་ཟེམ་གུན་ནི་གུར་དྭ་ར་ནང་ཁོ་རང་གུན་ནི་མི་ཚེ་ནང་ཁོ་རང་གུན་ནི་ཟླ་དེ་ནང་པེ་ནེ་ས་ཁན་པེ་ནང་ནས་ཕལ་ཆེར་ད་ང་ནོར་ཏེ་མ་ན་10་15་ལོ་25་ལོ་ཁ་ཆེ་དག་ས་ང་དང་ཨིས་ལམ་ཁ་ཆེ་ཆོས་ལུགས་ཡིན་ན་ཁོ་རང་ཆོས་སི་ཁྲིམས་ཙོགས་ཤིག་ཡོང་འདུག་ག་ལེ། བརྒྱ་ཆ་ད་ང་ཏན་ཏན་ཅིག་འདུག་མེད་ན་25་ཡིན་ན་10་ཡིན་ན་15་ཡིན་ན་ཁོ་རང་འོ་དེ་ཆོས་ཁ་ཅིག་ཡིན་ན་འོ་དེ་ཙོགས་འདུག་ལེ། ཅིག་ཅིག་ཡིན་ན་10་ཅིག་ང་དང་ཆོས་སི་ཆོ་ག་བཏང་དགོས་ཤེས། ཅིག་ཅིག་ཡིན་ན་25་ཆོས་སི་ཆོ་ག་བཏང་དགོས་ཤེས། ད་དཔེར་ན་ཟླ་གཅིག་ཡིན་ན་རང་རང་1000་བསགས་ན་1000་པའི་ནང་ནས་25་ཟེར་ན་མཉམ་པོ་25000་ཆོས་སི་ནང་བཏང་ཅེས། དེ་གུར་དྭ་ར་མི་གུན་མཇལ་ལ་ཡོང་ཟ་ནས་ཁོ་རང་ཌོ་ནེ་ཤན་འབོག་ཆེན་མོ་ཞིག་བོར་ཏེ་དེ་ན་གུར་དྭ་ར་ནང་དེ་ན་ཁོ་རང་ངའི་ཟླ་གཅིག་གི་ཏན་ཁའི་ནང་ནས་ངའི་25་ཙོགས་པོ་ཡིན་ན་10་15་ཡིན་ན་ང་ཙམ་ཡིན་ད་ད་ཅིག་འདུག་མི་རག་དེ་ཟུག་ཞིག་འདུག་པིན། དེ་ཟུག་ཞིག་གུར་དྭ་ར་ནང་བཏང་ཅེས། ཨིས་ལམ་ཡིན་ན་ཁོ་རང་ངོས་ནས་ཡང་མ་གཞི་ལ་ད་ན་ཀ་ར་ད་ན་བཏང་སྤ། དེ་ནས་གུར་དྭ་ར་ནང་བཏང་མཁན་པོ་ཡང་དེ་ནས་ཁོ་རང་ཅིག་གུར་དྭ་ར་ནང་ལང་གར་ཟེར་ཅིག་ཁོ་རང་ཐབ་ཚང་ཞིག་བཙུགས་པ། དེ་ཐབ་ཚང་པའི་ནང་མི་སུ་ཡོང་ན་ཡང་ཅིག་འདོན་ཐང་ཕུལ་ཅེས་དེ་ཟུག་འདུག་ག་ལེ། དེ་ནས་པེ་ད་གཞན་མ་ད་ཀོ་ཅི་པེ་ཚང་མ་ཙོག་ཅོས་ཏེ་པེ་སེ་ཀ་བཞུགས་ཏེ་ར་པེ་སེ་ཀ་པེ་ཁོ་རང་བཞུགས་ཏེ་ན་མ་ཚང་མ་ཙོག་ཅོས་ཏེ་པེ་ཕྱུག་པོ་ཉལ་བ་ཟེར་ཅེས་མེད་ཀྱག་ཚང་མ་ཡོངས་ཏེ་དེ་ཉལ་བ་ཅན་ཁར་ཇི་ཙི་གི་ཞིག་ཟུག་ཡོད་མཁན་སྐྱོ་མོ་ཡོད་མཁན་མེད་མཁན་ཀ་ཟུག་ཞིག་ཡིན་ན་ཡང་དེ་ན་སྐྱོད་དེ་འདོན་ཐང་འདོན་ཅེས་དེ་ཟུག་འདུག་ག་ལེ། དེ་ནས་ང་དང་ལ་དྭགས་སི་དགོན་པ་ཁ་ཅིག་གང་ཡང་ཅིག་སྦྱིན་བདག་སུ་ཞིག་སུ་རེ་ཞིག་ཕེབས་ན་ཡང་ཅིག་གསོལ་ཇ་ཕུལ་ཅེས། ཡང་འདོན་ཐང་དུས་ལ་ཡ་ཕེབས་ན་འདོན་ཐང་ཕུལ་ཅེས་མི་མང་སུ་ཞིག་མཇལ་ཁ་དེ་ཟུག་ཡོང་ན་ཕུལ་མཁན་འདུག་ག་ལེ། ཧ་ལས་པའི་ཧ་ལས་པའི་རྒྱལ་ལ་ནོག། དེ་ཟུག་གོས་དགོན་པ་ཨ་ཟུག་གུན་ནི་ཕྱོགས་ནས་ཡང་དེ་ཟུག་མཛད་དགོས་ཤེས་ཁག་ཅན་ཡིན་ནོག་ལ། དེ་ནི་མི་རང་རང་ཕྱོགས་ནས་ཡང་རང་ནང་ད་དེ་ནང་པའི་ནང་དེ་ཟུག་ཞིག་མ་ནི་མེད་ཀྱག། རང་རང་དེ་ནང་ཙམ་ཞིག་ཡོད་ན་ཡང་དེ་ནང་བརྒྱ་ཆ་ཞིག་ཚ་ཅིག་ཆོད་དེ་ཕུལ་དགོས་ཟེར་ཟེར་ཏེ་དེ་ཟུག་མ་ནི་མེད་ཀྱག། ཡིན་ནའང་རང་རང་ཕྱོགས་ནས་རང་རང་ཅིག་གྲོད་པ་དྲང་པོ་ཞིག་ཆ་ནང་མཉམ་པོ་དེ་ནི་ཕྲུ་གུའང་ང་དང་བསྟན་པ་ཁོ་རང་ཕྲུ་གུའ་སལ་ཐུབ་ཅེས་པོ་ཡོན་ཏན་པོ་ཡིན་ནོག། ཡོན་ཏན་པོ་རྒྱལ་ལ་སལ་དགོས་ཤེས་མ་ནི་ཁག་ཅན་ཡིན་ནོག། དེ་ནས་ཡོན་ཏན་པོ་ཡང་ཅིག་དེང་དུས་སི་ཡོན་ཏན་པོ་ཀ་བོ་པེ་ནེ་ཡོང་ཅེས་སི་ཐབས་ཤིག་དང་རྒྱུ་དཔལ་འབྱོར་ཡོང་ཅེས་སི་ཐབས་ཤིག་དང་དེ་ཟུག་མ་ནི་ལ་བསྟན་པ་ཁོ་རང་ཅིག་ཆོས་སི་ཡོན་ཏན་པོ་སལ་དགོས་ཤེས་མ་ནི་ཁག་ཅན་ཡིན་ནོག་ལེ། ད་དེ་ཅི་ཡ་ཞུ་ན་ད་ཉེ་རང་རང་རང་ཐུགས་བསམ་སལ་ལང་བདེན་པ་སྐྱིད་པོ་པོ་ཀ་ནས་ཡོང་འདུག། པེ་ནེ་ཀ་ནས་ཡོང་འདུག་ག། ཁང་པའི་ཀ་ནས་ཡོང་འདུག་ག། ཞིང་ཀ་ནས་ཡོང་འདུག་ག། ཡང་ན་རྒྱུ་དཔལ་འབྱོར་ཅིག་ཀ་ནས་ཡོང་འདུག་ག། ཡང་ན་དེའུ་མ་ནི་ལ་ནང་པའི་ཆོས་སི་ཀ་ནས་ཡོང་འདུག་འདུག་ག་ལེ། བདེན་པ་ཁོ་རང་ལ་དྭགས་ལ་ཡ་སྐྱིད་པོ་ཡོད་མཁན་ཚང་མི་ཚང་ད་ཨི་མི་མ་ནི་སྐྱིད་པོ་འདུག་ག་ཟེར་ཏེ་ཁོ་རང་བདེན་པའི་སྐྱིད་པོ་རག་ཟེར་ཏེ་ཟེར་མཁན་གུན་ནང་གཟིགས་སང་མི་ཚེ་ཧ་པོ་ཆེ་ན་མཉམ་པོ་ཧ་ཧ་ཧི་ཧི་ཟེར་བུ་ཅེས་སི་དུས་པོ་གཟིགས་སང་ཤི་ཟ་ནའང་པེ་པིས་ཕུ་ལི་ཅིག་ཞི་བདེ་མཉམ་པོ་ཤི་མཁན་སྐྱིད་པོ་ནང་ཞི་བདེ་མཉམ་པོ་ཡ་ད་ཆ་ད་ཆ་རན་ད་ཚང་མ་ལ་འཇུ་ཟེར་ཏེ་ཅིག་གྲོངས་མཁན་གུན་ནང་ཉེ་ཅིག་གཟིགས་སང་ཀ་བོ་དེ་གུན་ཆོས་ཤིག་ཡོད་དེ་དེ་ཟུག་ཟེར་ཅེས་ཤིག་ཡོང་འདུག་ག། ཡང་ན་རྒྱུ་དཔལ་འབྱོར་ཞིག་ཡོད་དེ་དེ་ཟུག་ཟེར་ཅེས་ཤིག་ཡོང་འདུག། ཉེ་ད་ཉེ་ཅིག་གཟིགས་སང་རྒྱུ་དཔལ་འབྱོར་ཐོབ་དགོས་ས་ཡོད་ན་ཡང་ཅི་ནི་དེ་ནི་འགྲན་བསྡུར་རེ་མི་ཚེ་ཞིག་གི་ནང་གཅིག་ནང་གཅིག་ག་འགྲན་བསྡུར་ཅོ་ཅེས་ཁོ་ཨ་དེ་འདུག་ང་ཨ་དགོས་ཁོ་ཨ་འདུག་ང་ཨི་དགོས་ཟེར་རིན་ཅིག་གི་དེ་ནི་དཔལ་པེ་ནེ་ཡིན་ན་ཡང་འདྲ་དབང་ཆ་ཡིན་ནའང་དབང་ཐང་ཡིན་ནའང་ཅི་ཡིན་ན་ཡང་དེ་ཟུག་ཞིག་གི་བདེན་པའི་ཁོ་རང་སེམས་སྐྱིད་པོ་ཞིག་ཡོང་ཅེས་ཁག་པོ་ནོག་ལེ། གཟུགས་པོའི་ཕི་ཡ་བདེན་པ་རང་ཡིན་འགྲོ། གོན་ཅེས་རྒྱལ་ལ་ཡོད་འགྲོ། གྲོད་པའི་ཕི་ཡ་འདོན་ཅེས་སང་རྒྱལ་ལ་ཡོད་འགྲོ། བཞུགས་ས་ཁང་པའང་རྒྱལ་ལ་ཡོང་བ་འགྲོ་ཏན་ཏན་ཡིན་འགྲོ་ལེ། དེ་གུན་ཁོ་རང་མང་ཉུང་མང་ཉུང་ཞིག་ཡོང་དགོས་ལ་དེ་བའི་ཕི་ཡ་ང་དང་དེང་དུས་སུ་སློབ་སྦྱོང་པོ་ཏན་ཏན་དགོས། མཉམ་པོ་མཉམ་པོ་ཅིག་སེམས་ཞི་བདེ་སེམས་སྐྱིད་པོ་བོ་ཡོང་བ་ལ་བདེན་པ་ཁོ་རང་ ཨི་ཙོགས་སེ་ཆོས་སི་ཡོན་ཏན་པོ་མེད་ན་ཧ་ལས་པའི་ཁག་པོ་ནོག། སྐྱོད་པ་སང་ཆོས་སི་ཡོན་ཏན་པོ་བཏང་དགོས་ཤེས་མ་ནེ་ཁག་ཅན་ནོག་ལེ། དེའང་ཆུང་ཆུང་ནེ་བཏང་དགོས་ཤེས་མ་ནེ་ཁག་ཅན་ནོག། དེ་ཆུ་ནེ་ཞིག་བཟོ་ས་ཆུ་དེ་ཆུ་ནེ་ཅི་ལོག་ཞིག་བཏང་ན་བཏང་སེ་ནོག། ཆུ་ནེ་དེ་ཙོགས་ཤིག་མ་བཏང་ན་དེ་ནེ་ཁག་པོ་ནོག། ང་ཏི་མེ་མེ་གུན་ནི་དུས་ལ་ཡ་མེ་མེ་གུན་ལོ་40 50གུན་ཡིན་ཙ་ནེ་ཙམ་ཞིག་སྐྱིད་པོ་ཉམ་པོ་མི་ཚེ་ཞིག་སྐྱལ་དུས་དེ་མེ་མེ་གུན་ན་དྲིས་ན་ཧ་གོ་ནོག། ཡིད་ཚིམ་པོ་སྐྱིད་པོ། དེ་མདང་དེ་རིང་ང་ལོ་40 50ཆ་ག་ཡིན་འགྲོ། ད་ཐོ་རེ་ཡོང་ཅེས་ཅན་ནི་ལོ་40 50ཆ་ག་ཀུན་ད་ག་ཟུག་གི་མི་ཚེ་ཞིག་སྐྱལ་ཅེས་ཡིན་ཅེས་འདུག། མེ་མེ་གུན་ནི་དུས་ལ་ཅིག་སེམས་མི་ཟུར་མོ་ཌི་པི་རེ་ཤན་ཟེར་ཙོགས། ཡང་སེམས་མི་ཟུར་མོ་པེ་དངངས་སྐྲག་ཨེན་ཛའི་ཊི་སི་ཊེ་རེས་ཌི་པི་རེ་ཤན་ཟེར་ཙོགས། དེ་མདང་དེ་རིང་ང་ཅིག་སེམས་མི་ཟུར་མོ་ཀུན་ང་ཏི་མེ་མེ་གུན་ནི་དུས་ལ་ཚོར་ཏེ་ཡང་མེད་ཀྱག་ལེ། ཅིག་ག་ཟུག་མི་ཟུར་མོ་ཡོང་མཁན་ཙམ་ཡོང་ཀྱག། མེ་མེ་ཅིག་དེ་ཡུལ་པའི་ནང་ནས་རང་རང་མེ་མེ་ཨ་བི་སུ་ཞིག་ག་ཡུལ་རང་རང་ནང་ནས་ཡོད་འགྲོ་ཡང་ཁྱིམ་མཚེས་ནས་ཡོད་འགྲོ། མེ་མེ་ལ་ཨ་བི་ལེ་ལེ་གུན་ན་རང་རང་དྲིས་ན། དེ་ནི་ང་ལ་ཨི་ཀ་ཅིག་སེམས་མི་དཀའ་ངལ་སེམས་མི་ཨི་ཟུག་ཡོང་སྟེ་པེ་ཨི་ཟུག་ཆ་ག་མདང་དེ་རིང་ཡང་ཌི་པི་རེ་ཤན་ཡིན་འགྲོ། ཨེན་ཛའི་ཊི་ཡིན་འགྲོ། སི་ཊེ་རེས་དང་རི་ལེ་ཊེཌ་མེན་ཊལ་སི་ཊེ་རེས་རང་ཌིས་ཨོར་ཌར་ཡང་ག་ཟུག་ཞིག་ཡིན་ན་ཡང་སེམས་མི་དཀའ་ངལ་སེམས་མི་ཟུར་མོ་དེ་ཟུག་ཡོང་སྟེ་པེ་མི་ཨི་ཟུག་ཆ་ག་འདུག་ག་ལེ། དེ་ནི་ང་ཏི་མེ་མེ་གུན་ནི་དུས་ལ་དེ་ཟུག་ཙམ་སོང་སེ་ཡོད་ཀྱག་ཟེར་ཏེ་མེ་མེ་གུན་ན་དྲིས་ན་ང་ཏང་ཧ་གོ་ནོག་ལེ། གི་མདང་དེ་རིང་ང་སེམས་མི་སྡུག་བསྔལ་པོ་མང་ང་ཡོད། མདང་དེ་རིང་ང་སེམས་མི་དཀའ་ངལ་པོ་མང་ང་ཡོད། སྐྱིད་པོ་མེད། ཞུ་མཁན་པོ་ཧ་གོ་ནོག། རྒྱུ་ནོར་དཔལ་འབྱོར་ནང་ཁང་པ་ནང་མཐུན་རྐྱེན་ནང་ཟ་ཅེས་པོ་སྔན་མའི་སང་མདང་དེ་རིང་དྲག་ག་ནོག་ཡ་ལ་ནོག། ཡིན་ན་ཡང་མདང་དེ་རིང་ང་མེད་ཅེས་པོ་སེམས་མི་སྐྱིད་པོ་མེད་ཀྱག། སེམས་མི་ནང་དཀའ་ངལ་བར་དོ་མ་ནེ་མང་པོ་ནོག། ད་ཆུན་ཙ་ནེ་ང་ཏང་ཀུ་ལེ་དཀའ་ངལ་པོ་ཡོང་ཡོང་ཆེ་ཆེ་ཆེ་སོང་པ་སང་མ་ཚོར་ར་ནོག། མ་ནེ་ཨ་ཅག་ནག་སྔན་མའི་མི་ཞིག་མདང་དེ་རིང་མི་ཚེ་ཞིག་ན་ཨ་ཅག་ནག་ཁྱོངས་སང་ན་དེ་ནི་མ་ནེ་ཁོ་རང་མ་ནེ་མི་ཐག་ཅེས་སི་དཀའ་ངལ་ཡོང་ཅེས་ནོག། འོ་དེ་ཙོགས་ཤིག་ཡིན་པ་སང་དེ་ནི་ཆུང་ཆུང་ནས་ཡ་ཨི་ཆོས་སི་ཡོན་ཏན་པོ་སལ་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། རྒྱལ་ཁབ་གཞན་མ་རིག་ན་དེ་ཙོགས་འདུག། ཕྱི་རྒྱལ་ཡུལ་ཁ་ཅིག་ན་དེ་ནི་ཨོ་ཕིས་པོ་ཚར་ཏེ་ཕ་མ་གུན་ནང་སློབ་སྦྱོང་ར་ཡོང་འདུག། སྐུལ་ན་ཕྲུ་གུ་སྐུལ་པོ་ཚར་ཏེ་ན་དེ་ནི་དགོན་པ་ཆོས་སི་ལ་ཆོས་ལབ་པ་ལ་ཡ་གན་ཊ་1 གན་ཊ་2 གན་ཊ་3 རིག་དེ་ཙོགས་རིག་ཡོང་འདུག། དེ་ནི་དགོན་པ་གུན་ཡང་དེ་ཙོགས་གྲ་སྒྲིག་ཅོ་རུག། ཞུ་ད་སང་དེ་ཙོགས་ངམ་ཅི་མ་ནེ་ཡོང་དགོས་ཤེས་ཧ་ལས་པའི་ཁག་ཅན་ནོག། ད་དུས་ལ་བབས་སེ་ནོག། ད་མན་ན་དེ་ནི་ཕྱི་དྲགས་སེ་ནོག། འགོར་ཅེས་ནོག་ཟེར་ཏེ་ཞུས་ཏེ། ཞུ་ད་སང་ད་དེ་ཙོགས་ད་ཆུན་ནས་བཟོ་ལྟ་ཅོ་ན་བཟོ་ལྟ་ཅོ་ཉན་ན་ནོག། ཅོ་ལ་མོ་ཆ་ནོག། ཉོན་མོངས་ཅིག་སེམས་མི་ནང་དཀའ་ངལ་ཅི་རོ་འདོད་ཆགས་ཞེ་སྡང་གཏི་མུག་མ་སྐྱེ་ཡང་ང་ལ་བཀག་ཐུབ་ན་རྒྱལ་ལ་ནོག། མ་ཐུབ་ན་ཡང་ཅིག་སྐྱེ་ན་མཉམ་པོ་ཅིག་སྐྱེ་རུ་བ་ལ་བསམ་ན་མཉམ་པོ་དེ་ནི་བཀག་དགོས་ཤེས་སོ་མ་ནི་ཁག་ཅན་ནོག། ད་ཚིག་གི་འོ་དེ་ཞུས་ཏེ་ནོག། ཞུས་ཏེ་ད་རེ་རྟོག་ཅིང་ཉོན་མོངས་སྐྱེས་མ་ཐག་ཟེར་ཏེ། ཉོན་མོངས་སྐྱེས་མ་ཐག་ཟེར་ན་པོ་ཅིག་སྐྱེ་ན་མཉམ་པོ་ཟེར་ཏེ་ནོག། དེ་ནས་ཅབ་སྐྱེ་ན་མཉམ་པོ་ཅི་ཅོག་ཟེར་ཀྱག་ཞུ་ན་མཉམ་པོ། དེ་ནས་ད་ཚིག་གསུམ་པའོ་ཨ་ལེ་ཙ་ཙ་པིག་ཞིག་བོར་ར་ཛད། ཚིག་བཞི་པ་བའི་ཀ་ཤོད་དང་ཡ། བཙན་ཐབས་གདོང་ནས་བཟློག་པར་ཤོག་ཞུ་ཅིག། སྤྱོད་ལམ་ཀུན་ཏུ་རང་རྒྱུད་ལ་ཟེར་ནོག། རང་རང་ཆ་ལ་ཀ་ཟུག་ཞིག་མཛད་མཛད་ནས་ན་རང་རང་སེམས་མི་ནང་ཞུ་ཟེར་ནོག། རྟོག་ཅིང་ཉོན་མོངས་སྐྱེས་མ་ཐག། རྟོག་ཅིང་ཟེར་ན་པོ་བརྟག་དཔྱད་མཛད་དེ་ཅིག་ཞུ་ཟེར་ནོག། ཉོན་མོངས་སྐྱེས་མ་ཐག་ཟེར་ན་མཉམ་པོ་འདོད་ཆགས་ཞེ་སྡང་གཏི་མུག་ཀ་ཟུག་ཞིག་སྐྱེ་ན་སྐྱེས་མ་ཐག་ཟེར་ན་པོ་ཅབ་སྐྱེ་ན་མཉམ་པོ་ཞུ་ཟེར་ནོག། དེ་ནས་ཚིག་བཞི་པ་བའི་ཅི་ནོག་ཞུ་ན་ད་ཚིག་གསུམ་པ་བ་ལ་ངས་སྟིང་པོ་ནས་ཞུ་ཡིན། ཚིག་བཞི་པ་བའི་བཙན་ཐབས་གདོང་ནས་བཟློག་པར་ཤོག་ཟེར་ན་བཙན་ཐབས་ཟེར་ན་མཉམ་པོ་ད་བཙན་ཐབས་པོ་སྤྱི་བཏང་ནས་ཐབས་དྲག་པོའི་འདུག་ག་ལེ། གཉེན་པོ་བསྟེན་ཏེ་ཁོང་ཁྲོ་སྐྱེ་ཅེས་ཟེར་ན་མགྱོགས་པ་མགྱོགས་པ་བྱམས་པ་སྒོམ། ཁོའི་ཡོན་ཏན་པོ་ཨ་ངོ་ཆོག་སོང་། ཨ་ངོ་ཆོག་མི་ག་ཧྲོ་ཡོང་གི་ཡོང་གི་ཡོང་གི་ཡོད་ན་ཡང་ན་ཧྲོ་ཅིག་ཡོང་ང་ན་མཉམ་པོ་དེ་ནས་ཨ་ངོ་ཆོག་མི་བའི་ཡོན་ཏན་པོ་མང་པོ་བསམ་དགོས་ཤེས་འདུག་ག་ལེ། ཨོ་དེ་སོང་ཙང་བྱམས་པ་ཨ་ངོ་ཆོག་མི་བ་སྐྱིད་པོ་ཡོང་ཤིག་གེ་བསམ་པའི་བསམ་པ་ན་ཨ་ངོ་ཆོག་མི་བའི་ཡོན་ཏན་པོ་ཡང་ཡང་བསམ་དགོས་ཤེས་པོ་ཧ་ལས་པའི་ཁག་ཅན་ནོག། ཨོ་དེ་ནོག་ལེ། ད་དེ་བའི་གཉེན་པོ་སྒོམ་སྟེ་དེའང་བཙན་ཐབས་ཟེར་ན་ཐབས་དྲག་པོའི། ཡང་བཙན་ཐབས་ཞུ་མཁན་པའི་གློ་བུར་དུ་ཞུ་མཁན་པོ་གོ་བ་ནོག། འདུག་ག་ལེ། གློ་བུར་དུ་ཞུ་ན་མཉམ་པོ་དེ་ན་མ་ལ་ཟེར་མཁན་ཙོགས་ཤིག་འདུག་ག། ང་ཏང་མགྱོགས་པ་མགྱོགས་པ་ཟེར་མཁན་ཙོགས་ཤིག། འོ་དེ་དེའང་ཞུ་བ་ནོག། མགྱོགས་པ་མགྱོགས་པ་ང་ཏང་ཅིག་ཉོན་མོངས་པོ་ཅབ་སྐྱེ་ན་མཉམ་པོ་དེ་ན་མ་ལ་ཅིག་ཉོན་མོངས་པོ་བཀག་སྟེ་མེད་མཁན་ཅོ་ཅེས། དེ་བའི་གཉེན་པོ་སྒོམ་སྟེ་དེ་བོ་ཉོན་ཅོ་ཅེས། ཅི་བོ་ར་ཅ་ལག་ཅིག་ག་འདོད་ཆགས་སྐྱེ་ན་མཉམ་པོ་དེ་ནི་མགྱོགས་པ་མགྱོགས་པ་པའི་རང་རང་བསམ་དགོས་ཤེས། དེ་ནི་ད་རང་རང་ང་འགྲིག་ཏེ་ཡོད། ངའི་མི་ཚེ་འགྲིག་ཡོད། ད་དེ་ཚང་མ་དགོས་ཤེས་མེད། ད་ཡོད་འགྲིག་ཏེ་ཡོད། ང་རང་དཀའ་ལས་འགྲིག་ཏེ་ཡོད་ཟེར་ཏེ། ཡང་མི་གཞན་མའི་ཅ་ལག་ཅིག་བརྣབ་སེམས་སྐྱེ་ན་ད་ཡི་ཟུག་བསམ་དགོས་ཤེས་མན། ཁོའང་དགོས་ས་ནོག། གཞན་མའང་དགོས་ས་ནོག། ཅིག་བྱས་ན་ཁོ་ཡོད་ན་དོན་དག་མ་འགྲུབ་པ་འགྲོ། ཡོད་ངའི་རང་དཀའ་ལས་ཞིག་མན། ཡོད་ངའི་འོས་པ་ཞིག་མན། དེ་ཟུག་བསམ་དགོས་ཤེས་པོ་ཁག་ཅན་འདུག་ག་ལེ། འོ་དེ་གཞན་མ་ཚིག་ག་ན་དེ་ནི་ཚིག་ཅེས་པོ་ཚིག་ཅེས་སེམས་པོ་ཟུབ་ཟུབ་ཆ་ག་ནས་སེམས་པོ་ཅི་གཏོང་ཞིག་ཡོང་ན་མཉམ་པོ་འོ་དེ་ཟུག་མན། སེམས་ཅན་ཐམས་ཅད་ཟེར་ཏེ་ངའི་ཞག་དང་སྨོན་ལམ་རྒྱབ་པ་ཁོའང་དགོས། འདུག་ག་ལེ། ཁོའང་སྐྱིད་པོ་ཡོང་ན། ཁོའ་ཅ་ལག་ཅིག་ཡོད་ན། ཁོའ་རྒྱུ་ནོར་ཅིག་འབྱོར་ན། ཁོའ་རྒྱུ་དཔལ་འབྱོར་ཅིག་ཅི་ཡིན་ན་ཁོའང་འབྱོར་ན་བསམ་པའི་དེ་ཟུག་མགྱོགས་པ་མགྱོགས་པ་གཞན་ལ་རྗེས་སུ་ཡི་རང་བ་དེའུ་བསམ་ཅེས་པོ་ནོག། བཙན་ཐབས་གདོང་ནས་ཞུ་དེ་འདུག་ག་ལེ། གདོང་ནས་ཞུ་ན་མཉམ་པོ་ད་དེའུ་བཙན་ཐབས་གདོང་ནས་ཞུ་ན་མཉམ་པོ་ཁོ་ཚིག་མཉམ་པོའང་ཁོ་ཀ་ཟུག་ཞིག་ཞུ་ནོག་ཟེར་ན་དེ་ན་མ་ལ་ཞུ་མཁན་ཙོགས་ཤིག་ཞུ་ནོག། ཡང་བཙན་ཐབས་ཞུ་ན་མཉམ་པོ་ཐབས་དྲག་པོའི་ཟེར་མཁན་ཅིག་འདུག་ག་ལེ། ཅིག་འབུར་འཇོམས་ཅོ་ཅེས་པོ། ཡང་གདོང་ནས་ཞུ་མཁན་པོ་ཅིག་ང་ཏང་མཉམ་རུབ་ཅོ་ཅེས་ལ་ཡང་གོ་བ་ནོག། ཅིག་ང་ཏང་ཅིག་ལ་དྭགས་ལ་ཅི་ཟེར་ནོག་དཔེར་ན་རུབ་རྒྱབ་སྟེ་ཁྱི་ཁ་ཅིག་གིས་རུབ་རྒྱབ་སྟེ་ཅིག་སེམས་ཅན་ཟ་ཅེས་ཅིག་ཡོང་འདུག་ག་ལེ། ཁྱི་གུན་ནི་རུབ་རྒྱབ་སྟེ་ཁྱི་དང་ཁོ་རང་དང་ཆེ་ཡ་བོང་བུ་རིགས་ག་རྟ་རིགས་ག་དེ་ཚོ་རིགས་ག་ཅིག་ང་ཏང་ཐམས་ཅད་ཟ་ཅེས་ཟ་ཅེས་ཟེར་དེ་ཚོ་བརྩོན་འགྲུས་ཤོར་བ་ལེ། རུབ་རྒྱབ་སྟེ་མི་ཞིག་ཅི་དོང་ཞིག་ཆ་ན་མཉམ་པོ་མི་མང་པོ་ཞིག་རུབ་རྒྱབ་སྟེ་ཡོང་ཟེར་མི་ར། འོ་དེ་ཚོ་གདོང་ནས་ཞུ་མཁན་པོ་རུབ་རྒྱབ་ཅེས་ལའང་གོ་ནོག། ཡང་གདོང་ནས་ཟེར་ན་མཉམ་པོ་ཅིག་དེ་རྒྱབ་ནས་ཅིག་ཅི་དོང་ཞིག་དེ་བ་གནོད་པ་སྐྱལ་ཅེས་སི་ཐབས་བཏང་ཅེས་དང་དེ་ཚོ་ཡང་བརྒྱུད་དེ་ཐབས་བཏང་ཅེས་མ་ནེ་ལ་གདོང་ནས་ཁ་གཏད་བཅག་ཅེས་འདུག་ག་ལེ། མདུན་ལ་ཡ་ཅིག་ཕེས་ཊུ་ཕེས་ཞུ་རུ་བ་ང་ཏང་གདོང་ནང་གདོང་ཐུག་སྟེ་ཅིག་ང་ཏང་ཅིག་ཤོག་ག་རེ་ང་ཏང་ཁ་གཏད་བཅག་ཅེས། ཅིག་འདུག་ག་ལེ། ཀའོ་ཉོན་མོངས་པོ་སྐྱེ་ན་མཉམ་པོ་དེ་བ་ཅབ་ལུ་ཁ་ཏང་ཁོ་རང་ཉོན་མོངས་ཀ་ཉོན་མོངས་ཀ་ཟུག་ཉོན་མོངས་ཞིག་ནང་དེ་ན་བས་ང་ཏང་གཉེན་པོ་སྒོམས་ཏེ་དེ་ནི་ལྡོག་པར་ཤོག་ཞུ་ན་མཉམ་པོ་དེ་ནི་དེའོ་མེད་མཁན་ཅོ་ཅེས། ཉོན་མོངས་པོ་ཅབ་ཁ་གཏད་བཅག་སྟེ་མེད་མཁན་ཅོ་ཅེས་པོ་མེད་མཁན་ཅོ་ཐུབ་པར་ཤོག་ཟེར་ཏེ་ནོག། ད་ང་ཁ་ལ་པ་བས་ན་ལྡོག་པར་སློབ་ཟེར་ཏེ་ཡོད་ཀྱག། དགེ་བཤེས་གླང་ཐང་ཚིག་ངོ་མ་བས་ན་དེ་ཟུག་གི་སེམས་ནང་ཉམས་ལེན་མཛད་དགོས་ས་ནོག་ཞུས་ཏེ་ནོག། ད་དེའུ་ཅི་ཕི་ཡ་ཉམས་ལེན་དེ་ཟུག་ཅོ་དགོས་ས་ནོག་ཞུ་ན་སྤྱོད་ལམ་ཀུན་ཏུ་རང་རྒྱུད་ལ་རྟོག་ཅིང་ཉོན་མོངས་སྐྱེས་མ་ཐག་བཙན་ཐབས་དོང་ནས་བཟློག་པར་ཤོག། ཅི་ཕི་ཡ་ཞེ་ན་རང་གཞན་མ་རུངས་བྱེད་པས་ན་ཞུས་ཏེ་འདུག་བ་ལེ། འདི་དག་ས་ནི་ང་ལ་ཞུ་བ་ཙོགས་ལ་ཡ་ཅི་ཕི་ཡ་ཟེར་ན་དེ་ཟུག་ཉོན་མོངས་པོ་སྐྱེས་ན་མཉམ་པོ་ཨེ་ན་རང་ཕུང་ཞུ་བ་ནོག། གཞན་ཕུང་ཞུ་བ་ནོག་ཟེར་ནས་འདུག་བ། ཅིག་མ་རུང་བ་ཅོ་ཅུག་ག་ནོག་ཟེར་ཏེ་མ་རུང་བ་དེ་ནི་ཕུང་ཞུ་བ་ནོག་ཟེར་ག་ནི་དོན་དག་ཡིན་ནོག་ལེ། རང་རང་བཀྲ་མི་ཤིས་པ་ཡོང་ཅོ་ནོག། ཅིག་དེ་ནི་བཙན་ཐབས་དོང་ནས་ནི་རང་རང་ལམ་སྟོར་བཅུག་ག་ནོག། རང་རང་མི་དགེ་བའི་ཕྱོགས་ལ་ཆ་བཅུག་ག་ནོག། སེམས་ནང་ཉོན་མོངས་བཙོག་པོ་བཙོག་པོ་སྐྱེ་བཅུག་ག་ནོག། ཤོད་པ་སང་དེ་ཟུག་སེམས་བཙོག་པོ་བཙོག་པོ་སྐྱེ་ན་མཉམ་པོ་དེ་ན་བའི་ཁ་གཏད་བཅག་སྟེ་ནི་རང་གཞན་ཚང་མ་ཕུང་མ་བཅུག་ག། རང་གཞན་ཚང་མ་ལ་ཡ་ཕན་ནོག། ད་དེ་ཟུག་ཉོན་མོངས་མ་སྐྱེ་ན་དེ་ནི་རང་གཞན་ཚང་མ་ཕན་པ་སྒྲུབ་ཐུབ་པ་ནོག། དེ་ཟུག་ཉོན་མོངས་ག་བོ་སྐྱེ་ན་མཉམ་པོ་རང་གཞན་ཚང་མ་ཅིག་ཕུང་བཅུག་ག། དེ་བོ་ཕུང་བཅུག་པ་སང་དེ་ནི་དེ་བོའི་ཕི་ཡ་ཉོན་མོངས་པོ་ཅབ་སྐྱེ་མ་ཐག་ཏུ་ཅབ་སྐྱེ་ན་མཉམ་པོ་ཡང་མ་ཉན་ན་མ་སྐྱེ་ཡ་ང་ལ་མ་བྱུང་ན་ཅབ་སྐྱེ་ར་ག་ལ་བསམ་ནས་ཆུན་ནས་ཆུན་ནས་ཕར་ལ་ཅབ་ཁོ་རང་རང་རང་གཉེན་པོ་བསྟེན་ཏེ་དེ་ནི་མེད་མཁན་ཅོ་དགོས་ས་ནོག་ཞུས་མཁན་པོ་ཞུས་ཏེ་ནོག་ལེ། དེ་ནས་དེ་དམིགས་བསལ་ལས་དག་ས་ནི་ང་ལ་ཞུ་བ་ཙོགས་ལ་ཡ་དམིགས་བསལ་ལས་ཆུན་ནས་ཕར་ལ་ཡ་བཟོ་ལྟ་བཏང་དགོས་ཤེས། ཨི་ཙོགས་སེ་སྤེ་ར་གུན་ཧ་མི་གོ་ཅེས་ཡོང་བ་མ་ནོག། ཤོད་ད་སང་ཕྲུ་གུ་ཆུན་ནས་ཕྲུ་གུ་ཆུན་རང་རང་ཕྲུ་གུ་ཆུན་ལོ་གསུམ་བཞི་ལྔ་མ་ནས་མན་ན་ཡང་སྤེ་ར་ཟེར་ཅེས་ཧ་གོ་ཅེས་ཤིག་ཡོད་ན་དེ་གུན་ན་ཨི་གུན་དེ་ནི་ཕ་མའི་བསླབ་བྱའི་ཚུལ་ལ་ཡ་རྒྱབ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། རང་རང་ཅིག་བསླབ་བྱ་ཞིག་གི་ཚུལ་ལ་ཡ་དེ་ཕྲུ་གུ་གུན་ནི་ནམ་ཅོག་ན་ཨི་བོ་ཧ་གོ་བཅུག་སྟེ་འདུག་ག་ལེ། ཅིག་རང་ཡང་ཡང་ཚོར་བཅུག་སྟེ་རང་རང་དགྲ་བོ་ཨི་པའི་ཁོ་རང་སེམས་ཉོན་མོངས་པོ་ནོག། རང་རང་མེད་མཁན་ཅོ་དགོས་ཤེས་པོ་སེམས་བཙོག་པོ་བས་ནོག། རང་རང་སྐྱིད་པོ་ཡོང་མི་བཅུག་ཅེས་པོ་སེམས་བཙོག་པོ་བས་ནོག། འོ་ད་སེམས་བཙོག་པོ་མེད་མཁན་ཅོ་སྟེ་གཞན་མ་ཕན་ཐོགས་ན་འོ་དེ་བོ་ཕྲུ་གུ་རྒྱལ་ལ་ཟེར་ར་ནོག། ཅིག་གཞན་མ་གནོད་པ་མ་སྐྱལ་ན་དེ་བོ་ཕྲུ་གུ་རྒྱལ་ལ་ཟེར་ར་ནོག། ཞུ་ཡིན་ཅིག་ཡ་ཕྲུ་གུ་ཆུན་གུན་ནང་ཞུ་དགོས་ཤེས་ཁག་ཅན་ཡིན་ནོག། དེ་ནས་རང་རང་སེམས་པོའང་ཕྲུ་གུ་ཆུན་ཙོགས་ཤིག་ཡིན་ནོག། སོང་ཙང་རང་རང་སེམས་པོའང་དེ་ནས་རང་རང་པའི་བསླབ་བྱ་རྒྱབ་སྟེ། འོ་དེ་ཟུག་མན་ཧ་ཨི་ཟུག་ཡིན་ན་ལ་བསམ་སྟེ་དེ་ནས་རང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 ་དགེ་རྒན་གྱུར་ཏེ་རང་རང་ཡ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 ང་དྲན་སྐུལ་མཛད་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ཟེར་ཏེ་ཞུ་ཅེས་ཡིན། དེ་ནས་བདེན་པ་ཁོ་རང་ང་ཏང་ཚང་མའི་གནས་ལུགས་པོ་དེ་རིང་ཚག་པ་ང་ཏང་ད་དེ་ཐུགས་བསམ་མེད་ན་ཅིག་མང་པོ་ཞིག་འཁོར་ཡོད་ནའང་མེད་ན་ཡང་དེ་རིང་ནས་ཕར་ལ་དེ་ངའི་སེམས་མེད་ན་དགྲ་ཧྲལ་ཏེ་ཡོད་བསམ་པའི་བསམ་པ་ཞིག་མང་ཡང་མེད་ཁ་མེད་ངས་དགོས་བསམ་བསམ་ར། དགྲ་ཧྲལ་ཏེ་ཡོད་ཟེར་ན་རང་རང་དགྲ་ཡང་ཅི་མ་ན་ད་ཕ་མ་ཞིག་གི་ཕྲུ་གུ་ཧྲལ་ལ་ཙོགས་ལ་ང་ཏང་དགྲ་དུཤ་མན་ང་ཏི་སེམས་མེད་ན་ང་ཏི་ཧྲལ་ཏེ་ཡོད་བསམ་པའི་བསམ་པ་དགོས་ས་ནོག། འདུག་ག་ལེ། དེ་ནས་དགྲ་ཧྲལ་ལ་མ་ཚད་དགྲ་ཅི་ཟེར་ན་ང་ཁ་ཉན་ན་བསམ་པའི་བསམ་པ་ཞིག། ང་ད་ལྐུགས་པ་ལྐུགས་རྐྱང་ཡིན། ཨི་བ་ལང་གུན་བོང་བུ་གུན་ཅང་མ་ཤེས་མཁན་ལྐུགས་པ་འདུག་ཟེར་ཏེ་ང་ཏི་བསམ་མ་ཟེར་རང་ཟེར་ར་ནོག། ད་དེ་བས་སང་ལྐུགས་པ་ཆེ་བ་མི་གུན་ནང་ཡིན་ཚུགས་ཅི་ཟེར་ན་རང་རང་དགྲ་བོ་རང་རང་དུཤ་མན་པོ་སེམས་མེད་ན་ཧྲལ་པ། དེ་དུཤ་མན་པའི་ཁ་ཉན་ཏེ་དེ་དུཤ་མན་པོ་ཚིག་ག་ན་མཉམ་པོ་དེ་ནས་རང་རང་དེ་བའི་ཁ་ཉན་ཏེ་མི་གཞན་མ་སྤེ་ར་བཙོག་པོ་ཟེར། མི་གཞན་མའི་སྐོར་ལ་མི་བསམ་དགུ་བསམ་བསམ་མི་ཟེར་དགུ་ཟེར་ཟེར་ཅེས། དེ་ནས་མི་ཅོ་དགུ་ཅོ་ཅོ་ཅོ་ཅེས། འོ་འདུག་ག་ལེ། དེ་ཨི་རང་རང་དགྲ་དུཤ་མན་པོ་ཧྲོ་ཧྲོ་ཡོང་བ་ན་མཉམ་པོ་དེ་ནས་རང་རང་ཁ་ནས་ཡང་ནས་གཟུགས་ནས་མི་གཞན་མ་སྤེ་ར་བཙོག་པོ་ཟེར་ཅེས། གནོད་པ་སྐྱལ་ཅེས། དེ་ཟུག་པའི་ཅོ་ན་ད་དེ་པའི་ང་ཏང་སྨྱོན་པ་ཁོ་རང་ཡིན་ལ་ཅོས་ཏེ་ནོག། ད་དེ་མ་ཤེས་པའི་དབང་གིས་ནོག། ཤོད་པ་སང་དེ་རིང་ཨི་ཤོ་ལོ་ཀ་གཅིག་པོ་ཅིག་སོ་སོར་རྟོག་པའི་ཤེས་རབ་ཀྱིས་ལྟོ་བ་ལ་བརྟག་དཔྱད་མཛད་དེ་སོ་སོར་རྟོག་པའི་ཤེས་རབ་ཀྱིས་ཅིག་གཏི་མུག་གི་གཉེན་པོ་ཅོ་ཅེས་ཡིན་ནོག། གཉེན་པོ་སོ་སོར་རྟོག་པའི་ཤེས་རབ་པོ་བསྟན་ཏེ་ནོག། ཅི་མེད་མཁན་ཅོ་ཅེས་སི་ཕི་ཡ་ནོག་ཞུ་ན་གཏི་མུག་མེད་མཁན་ཅོ་ཅེས་སི་ཕི་ཡ། འདུག་ག་ལེ། ཁ་ཏང་ཁ་ཏང་མ་ཤེས་པའི་དབང་གིས་དེ་ཉོན་མོངས་ཀུན་སྐྱེ་བཅུག་ཅེས་སི་དེ་ཙོགས་སི་གཏི་མུག་པོ་མེད་མཁན་ཅོ་ཅེས་སི་ཐབས་དེ་ཙོགས་ཤིག་ཡིན་ནོག། དེ་དེ་བོ་མཉམ་པོ་དེ་དེ་རིང་ཡང་ཨི་ཟུག་པ་བོ་རིན་ཚང་མ་ལ་ཞུ། ཐུགས་རྗེ་ཆེ། བཀའ་དྲིན་ཆེ།